ܒܬܪ 15 ܫܢ̈ܐ ܙܡܪܐ ܥܠ ܒܝܡܐ ܐܬܘܪܝܐ، ܫܪܘܝܐ ܝܘܢ ܡܢܕܪܫ ܡܝܬܘܝܐ ܚܕ ܙܘܠ ܚܙܘܐ ܩܐ ܣܢܕܢ̈ܐ ܕܝܝ، ܒܬܪ ܚܕܐ ܟܠܝܬܐ ܝܪܝܟܬܐ، ܘܗܪ ܗܕܟ ܠܐ ܝܘܢ ܡܝܬܘܝܐ ܐܗܐ ܩܕ ܐܚܟܝ ܫܡܥܝܬܘܢ ܙܡܪ̈ܝܬܝ، ܐܝܢܐ ܚܙܝܬܘܢ ܚܝܘܬܝ ܦܪܨܘܦܝܬܐ، ܓܘܢܐܝܬ، ܠܐ ܐܚܟܝ ܡܢ ܩܡ ܬܪܥܐ. ܪܒܐ ܚܕܝܐ ܝܘܢ ܩܕ ܫܪܝܢ ܡܢ ܫܢܬܐ ܕܝܘܢ ܒܪܝܬܐ، 1964، ܓܘ ܡܕܝܢܬܐ ܪܫܝܬܐ ܕܒܓܕܕ، ܫܘܪܐ ܠܝ ܒܙܡܪܐ، ܘܐܢܐ ܫܢܝ 4 ܫܢ̈ܐ ܠ5 ܫܢ̈ܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܚܠܦܬ ܚܝܠܘ، ܓܘ ܡܕܝܢܬܐ ܕܢܥܪܝܐ ܘܓܝܪܐ. ܡܢ ܬܡܐ ܒܚܫܒܐ ܝܘܢ ܝܗܘܐ، ܝܕܥ ܠܗܘܢ ܩܕ ܚܠܬܝ ܝܗܘܐ ܚܝܠܢܐ، ܘܡܢ ܐܠܗܘܬܐ ܝܗܘܐ ܩܕ ܓܘܒܝ ܠܗܘܢ ܩܐ ܕܝܝ ܩܕ ܙܡܪܢ ܗܘܐ ܒܢܘܫܝ، ܢܘܫܢܐܝܬ، ܓܘ ܦܪܣ ܚܙܘܐ، ܥܠ ܦܪܣ ܚܙܘܐ ܦܝܫ ܠܝ ܦܠܝܛܐ ܓܘ ܡܕܝܢܬܐ ܕܒܓܕܕ، ܝܘܡܢ̈ܐ ܕܥܐܕܐ ܙܥܘܪܐ، ܬܪܝ ܫܢ̈ܐ ܒܬܪ ܐܘܕܠܐ، ܘܒܬܚܪܢ ܐܢ ܝܘܡܢ̈ܐ ܡܐܟ ܕܝܗܘܐ ܬܡܠ. ܠܐ ܝܘܢ ܒܚܫܒܐ ܩܕ ܝܗܘܐ ܩܡ ܟܡܐ ܫܢ̈ܐ، ܩܡ 25 ܫܢ̈ܐ. ܡܐܟ ܚܘܠܡܐ ܝܗܘܐ، ܐܝܢܐ ܪܒܐ ܚܕܝ ܠܝ ܩܕ ܦܝܫ ܠܝ ܓܘܒܝܬܐ ܘܦܝܫ ܠܝ ܡܘܙܡܪܬܐ، ܡܢ ܣܒܒ ܐܢ ܠܐ ܝܘܢ ܦܝܫܬܐ ܡܘܙܡܪܬܐ ܬܡܐ، ܠܐ ܝܘܢ ܒܚܫܒܐ ܒܝܕܥܢ ܗܘܐ ܩܕ ܐܝܬ ܗܘܐ ܠܝ ܚܠܬ. ܐܦܢ ܟܐ ܙܡܪܢ ܗܘܐ ܥܠ ܓܪܐ ܘܟܠܢ ܫܒܒ̈ܢ ܟܐ ܫܡܥܝ ܗܘܘ. ܡܢ ܕܗܝ ܥܕܢܬܐ ܘܗܠ ܕܗܝ ܥܕܢܬܐ ܕܦܠܝܛ ܠܢ، ܫܢܬܐ ܕ1979 ܡܛܝ ܠܢ ܠܐܬܪܐ ܕܐܘܪܕܢ، ܘܐܬܐ ܠܢ ܠܐܬܪܐ ܫܦܝܪܐ ܗܪ ܒܕܗܝ ܥܕܢܐ 1979 ܘܦܝܫ ܠܝ ܓܘܒܝܬܐ ܒܝܕ ܙܡܪܐ ܓܢܒܪܐ ܣܪܓܘܢ ܓܒܪܝܠ، ܘܗܪ ܒܕܗܝ ܫܢܬܐ ܫܘܪܐ ܠܝ ܒܙܡܪܐ، ܫܢܬܐ 1980، ܦܘܠܛ ܠܝ ܬܝܦܐ ܕܕܠܠܐ، ܘܡܢ ܕܗܘ ܝܘܡܐ ܗܠ ܐܕܝܘܡ ܝܘܡܐ، ܗܠ ܬܝܦܐ ܕܐܚܪܝܐ ܕܐܗܐ ܫܢܬܐ، ܐܘ ܕܝܗܘܐ Christmas، ܒܫܠܡܐ ܥܠ ܐܪܥܐ، ܗܠܐ ܒܙܡܪܐ ܝܘܢ ܬܚܘܬ ܚܝܠܐ ܕܡܪܝܐ ܐܠܗܐ ܩܐ ܡܠܬܢ ܐܬܘܪܝܬܐ، ܘܡܓܕ ܐܝܬ ܠܝ ܪܒܐ ܐܝܩܪܐ ܘܪܒܐ ܚܕܝܬܐ ܝܘܢ ܐܝܟܐ ܕܝܘܢ ܡܛܝܬܐ. ܒܥܝܢ ܡܕܥܢ ܩܕ ܝܘܢ ܡܢ ܒܪܝܬܐ، ܡܢ ܒܒܐ، ܐܠܗܐ ܡܢܚ ܠܗ، ܡܝܩܪܐ ܚܡܣ، ܘܝܡܝ ܚܬܘܢ. ܐܝܬ ܠܝ ܬܪܝ ܚܬܘ̈ܬܐ ܒܘܫ ܓܘܪ̈ܐ ܡܢܝ، ܐܢܝ ܕܝܢܐ ܘܝܠܬ ܘܐܘܕܝܬ ܘܐܚܘܢܝ ܓܘܪܓ. ܘܐܢܐ ܝܘܢ ܙܥܘܪܬܐ ܕܒܝܬܐ، ܐܝܢܐ ܗܕܝܐ ܟܡܐ ܕܝܘܢ ܓܪܘܘܣܐ، ܗܪ ܟܐ ܚܫܒܝ ܠܝ ܙܥܘܪܬܐ ܕܒܝܬܐ، ܠܐ ܝܕܥܝ ܩܕ ܡܛܝܬܐ ܝܘܢ 30 ܫܢ̈ܐ، ܐܝܢܐ ܗܠܐ ܟܐ ܚܫܒܝ ܠܝ ܙܥܘܪܬܐ ܕܒܝܬܐ. ܒܚܕܝܐ ܝܘܢ ܕܗܘܝܢ ܓܘ ܚܕ ܟܠܦܬ ܪܒܐ ܟܪܣܛܝܢܬܐ، ܘܡܘܠܦܬܝ ܝܠܗ ܝܡܝ ܩܕ ܨܠܝܢ ܨܠܘܬܝ، ܘܗܪ ܗܕܟ ܒܬ ܐܝܐ ܫܫܠܬܐ ܒܬ ܐܙܠܐ ܠܩܕܡܐ ܩܕ ܐܢܐ ܡܠܦܢ ܩܐ ܝܠܝ ܩܕ ܕܐܟܝ ܨܠܝ ܨܠܘܬܐ. ܘܓܘ ܥܕܬܐ ܝܠܦ ܠܝ ܠܫܢܐ ܐܬܘܪܝܐ ܠܡܬܚܐ ܕ6 ܫܢ̈ܐ ܡܢ ܩܪܝܬܝ ܓܘ ܡܕܪܣܬܐ ܕܚܘܟܡܐ، ܬܠܬܐ ܝܪ̈ܚܐ ܕܩܝܛܐ ܐܙܠܢ ܗܘܐ ܠܗܘܢ ܡܕܪܣܐ ܘܝܠܦܢ ܗܘܐ ܠܫܢܐ ܐܬܘܪܝܐ، ܘܫܢܬܐ ܕ7 ܫܘܪܐ ܠܝ ܐܢܐ ܡܩܪܘܝܐ، ܘܪܒܐ ܝܗܘܐ ܫܢ̈ܝ ܙܥܘܪ̈ܐ ܩܕ ܐܢܐ ܝܘܢ ܗܘܐ ܒܪܟܐ ܕ11 ܫܢ̈ܐ، ܫܘܪܐ ܠܝ ܡܩܪܘܝܐ ܠܫܢܐ ܥܬܝܩܐ. ܟܠܣ ܕ4 ܝܘܢ ܗܘܐ ܩܪܝܢ ܗܘܐ ܠܗ ܡܚܡܝܐ ܚܕܬܐ ܠܫܢܐ ܥܬܝܩܐ ܘܗܠ ܐܕܝܐ. ܪܒܐ ܐܝܬ ܠܝ ܐܝܩܪܐ ܘܕܝܢ ܝܠܦܬ ܠܫܢܐ ܕܝܡܐ، ܝܕܥܢ ܩܪܝܢ ܘܟܬܒܢ ܘܬܟܠܬ ܟܠ ܐܬܘܪ̈ܝܐ ܝܠܦܝ ܗܘܘ ܠܗ ܡܢ ܣܒܒ ܒܘܫ ܦܪܫܝ ܗܘܘ ܩܕ ܝܢܐ ܓܘܢܐܝܬ ܐܬܘܪ̈ܝܐ. ܚܕ ܡܢܕܝ ܐܚܪܢܐ ܒܘܬ ܕܝܝ ܒܥܝܢ ܡܕܥܢ ܩܕ ܡܚܒܢ ܐܬܘܪܝܘܬܐ، ܒܬܪ ܥܕܬܢܐܝܬ ܗܠܒܬ ܝܘܢ ܒܪܝܬܐ ܡܐܟ ܚܕܐ ܟܪܣܛܝܢܬܐ ܘܐܝܬ ܠܝ ܐܝܩܪܐ ܘܫܘܗܪܐ ܒܥܕܬܐ ܕܝܢ ܐܒܗ̈ܢ، ܡܢ ܣܒܒ ܐܝܓܗ ܕܚܫ ܠܝ ܓܘ London Museum، ܚܙܐ ܠܝ ܩܕ ܗܝ ܚܕܬܐ ܒܘܫ ܥܬܝܩܬܐ ܝܗܘܐ ܟܬܝܒܬܐ ܒܠܫܢܐ ܥܬܝܩܐ ܕܝܢ، ܐܣܛܪܢܓܝܠܝ ܒܩܪܝܐ ܝܘܢ ܗܘܐ. ܡܓܕ ܕܡܥܐ ܕܥܝܢܝ ܐܬܐ ܠܗ ܥܠ ܥܝܢܝ ܐܝܓܗ ܕܚܙܐ ܠܝ ܗܘ ܡܢܕܝ، ܘܩܕܡ 6000 ܫܢ̈ܐ ܝܗܘܐ ܥܬܝܩܐ ܕܐܬܘܪ̈ܝܐ. ܐܝܓܗ ܕܒܩܪܝܬܐ ܝܘܢ ܗܘܐ ܒܡܢܕܝ ܕܐܬܘܪ̈ܝܐ، ܝܢ ܒܕܗܝ ܚܕܬܐ، ܗܠܒܬ ܗܝ ܚܕܬܐ ܡܘܬܒܬܐ ܝܗܘܐ ܓܘ ܚܕ ܫܘܫܐ، ܒܪܓܫܐ ܝܘܢ ܗܘܐ ܩܕ it was a connection to my soul, as if I belonged to whatever I was seeing. ܚܕ ܡܢܕܝ ܩܕ ܝܗܘܐ ܕܝܝ، ܕܟܠ ܚܕ ܐܬܘܪܝܐ. ܒܚܙܝܬܘܢ London Museum ܘLouvre Museum ܓܘ Paris، ܐܢ ܐܢ Swedes ܒܘܫ ܓܘܪ̈ܐ، ܒܘܫ ܚܝܠܢ̈ܐ، ܩܕ ܝܢܐ ܕܝܢ ܐܬܘܪ̈ܝܐ، ܠܐ ܝܢܐ ܕܚܕ ܡܠܬ ܐܚܪܬܐ، ܘܒܘܫ ܬܫܥܝܬܐ، ܘܒܘܫ ܝܢܐ ܝܗܒܐ ܩܐ ܬܫܥܝܬܐ، ܝܘܚ ܐܚܢܢ ܐܬܘܪ̈ܝܐ. And I'm so fortunate to be an Assyrian. Totally fortunate. ܕܡܐ ܕܝܝ ܝܠܗ ܒܬ 6000، 6000 years and a half. ܪܒܐ ܐܢܫ̈ܐ ܥܬܝܩ̈ܐ ܝܘܚ. ܪܒܐ ܡܠܬ̈ܐ ܩܕ ܝܕܥܚ ܐܚܢܢ ܦܫܝܪ̈ܐ ܝܘܚ، ܐܝܢܐ ܪܒܐ ܥܬܝܩ̈ܐ ܝܘܚ. ܕܡܐ ܕܝܢ ܪܒܐ ܥܬܝܩܐ ܝܠܗ. ܘܩܕ ܐܝܟܐ ܕܐܙܠܢ، ܘܓܘ ܡܘܕܝ circumstances ܐܬܪܐ ܕܝܢ ܝܠܗ، ܓܘ ܦܠܫܐ ܘܠܐ ܓܘ ܦܠܫܐ، ܐܢܐ ܐܝܟܐ ܕܐܬܘܢ، ܓܘ ܡܘܕܝ airplane، ܓܘ ܡܘܕܝ airport، ܘܟܠ ܕܘܟܬܐ ܕܐܙܠܢ ܐܢܐ ܐܡܪܢ ܝܘܢ ܐܬܘܪܝܬܐ ܡܢ ܕܗܘ ܐܬܪܐ، ܒܝܠ ܬܪܝ ܢܗܪ̈ܘܬܐ، ܪܒܐ ܐܝܬ ܠܝ ܐܝܩܪܐ ܩܕ ܒܪܝܬܐ ܝܘܢ ܒܝܠ ܬܪܝ ܢܗܪ̈ܘܬܐ. ܟܠ ܡܢܕܝ ܕܐܝܬ ܠܗ ܐܣܘܪܐ ܒܐܬܪܐ ܕܝܢ، ܐܢ ܗܘܐ ܡܢ monuments، ܡܢ statues، ܡܢ ܫܟܠ̈ܐ، ܡܢ ܚܠܝ̈ܐ، ܕܐܬܝ ܠܝ ܪܒܐ ܦܫܟܫ̈ܐ، ܐܝܬ ܠܗܘܢ ܐܣܘܪܐ ܒܐܬܘܪܝܘܬܐ ܒܡܬܥܬܩܐ ܕܝܢ، ܗܘ ܡܢܕܝ ܒܘܫ ܡܚܒܢܐ ܝܠܗ ܐܘܢ. ܡܐܟ ܕܒܚܙܝܐ ܝܬܘܢ ܐܗܐ ܝܠܗ ܪܫܐ ܕܡܠܟܐ ܐܫܘܪ. ܝܗܒܢܐ ܩܐ ܕܝܝ ܦܫܟܫ ܪܒܐ ܡܢܕܝܢ̈ܐ ܩܕ ܐܝܬ ܠܗܘܢ ܐܣܘܪܐ ܒܐܬܘܪ̈ܝܐ، ܬܟܠܬ ܗܘܝ ܗܘܐ ܠܢ ܚܕ jeweler ܕܥܒܕ ܗܘܐ design ܩܕ ܗܕܟܐ ܡܢܕܝܢ̈ܐ ܕܐܬܘܪ̈ܝܐ ܦܠܛܝ ܗܘܘ. ܐܘܦ ܓܘ ܒܝܬܝ ܠܐ ܡܚܒܢ ܫܒܘܩ ܡܢ ܫܟܠܐ ܕܦܛܪܝܪܟܐ ܝܢ ܡܛܪܢܐ، ܐܢܝ ܕܐܝܬ ܠܗܘܢ ܐܣܘܪܐ ܒܥܕܬܐ، ܘܡܢܕܝܢ̈ܐ ܕܐܬܘܪ̈ܝܐ ܐܚܟܝ ܡܬܢ، ܠܐ ܡܚܒܢ ܡܬܢ ܗܝܟ ܫܟܠܐ ܐܚܪܢܐ ܓܘ ܒܝܬܝ. ܒܚܫܒܢ ܒܠܒܠܢܘܟܘܢ ܗܕܝܐ ܒܚܙܝܬܘܢ ܒܝܬܝ ܕܐܟܝ ܝܠܗ، ܕܐܟܝ ܝܠܗ، ܒܥܝܬܘܢ ܝܕܥܝܬܘܢ ܐܝܟܐ ܡܬܝܬܢ ܐܢ ܫܟܠ̈ܐ ܘܦܫܟܫ̈ܐ، ܐܢ ܕܝܢ ܫܩܠܬܐ awards ܕܝܝ ܓܘ ܒܝܬܝ ܐܝܟܐ ܝܢܐ، ܐܝܢܐ ܐܢ ܕܝܢ ܡܚܒܢ ܘܡܐܟ ܕܐܡܪܝ ܩܐ ܕܝܘܟܘܢ ܝܢܐ ܕܐܬܘܪ̈ܝܐ ܣܗܡܐ ܙܘܕܐ. ܗܘ ܡܢܕܝ ܒܘܫ ܐܢܢܩܝܐ ܩܕܡܬܐ ܟܕ ܩܝܡܢ ܓܘ ܒܝܬܝ، ܐܢ ܡܢܕܝܢ̈ܐ، ܗܘ ܡܢܕܝ ܩܕܡܝܐ ܥܒܕܢܗ ܝܠܗ exercise، ܪܚܛܬܐ، ܣܥܬ 6، 7 ܩܕܡܬܐ، ܘܥܨܪܬܐ ܙܐ ܐܝܬ ܠܝ ܚܕ plan، trainer، ܡܢ trainer ܕܝܝ ܡܝܩܪܐ Alan. ܐܘܢ ܕܝܠܗ trainer ܕܝܝ ܐܢܐ ܐܪܒܥ ܫܢ̈ܐ ܕܝܢ ܬܡܐ ܓܘ California، ܘܝܠܗ ܚܕ ܚܒܪܐ ܪܒܐ ܫܪܝܪܐ ܕܘܣܬܐ ܕ family ܕܝܢ. ܚܪܬܐ ܗܠܒܬ ܝܠܗ ܩܪܩܣܬܐ ܕܒܝܬܐ، ܡܐܟ ܚܕܐ ܚܡܬܐ ܐܬܘܪܝܬܐ، ܡܚܒܢ ܪܒܐ ܬܡܝܙܘܬܐ. ܐܢ ܒܝܬܐ ܠܐ ܗܘܐ ܬܡܝܙ ܡܐܟ ܕܓܢܝ ܗܘܝܢ ܠܐ ܚܒܬܐ ܩܐ 10 ܝܘܡܢ̈ܐ. ܚܪܬܐ ܝܐܙܢ ܠܬܠܦܘܢܝ ܝܘܡܐܝܬ، ܩܪܝܢ ܕܘܟܢ̈ܐ ܦܪ̈ܝܫܐ ܩܐ Europe ܘܩܐ Australia ܘܩܐ ܟܠܗ ܐܪܙܒܢܢ̈ܐ ܕܐܡܪܝܟܐ ܘܟܢܕܐ، ܩܕ business ܐܙܠ ܠܩܕܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܕܝ ܩܪܩܙܐ ܠܗܘܢ ܩܐ ܕܝܝ secretary ܕܝܝ ܡܝܩܪܬܐ ܕܘܪܝܢ ܕܪܘܝܫ. ܡܚܒܢ ܗܘܐ ܩܕ ܗܘܝܢ ܗܘܐ interior designer. ܒܬܪ ܕܩܪܝ ܗܘܐ ܠܝ ܕܘܟܬܘܪܘܬܐ ܩܐ ܚܕܟܡܐ ܥܕܢܐ، brain surgeon ܕܝܢܐ ܒܩܪܝܐ ܩܐ ܚܕ ܫܢܬܐ ܦܠܓܐ. ܒܥܝܢ ܗܘܝܢ ܗܘܐ interior designer ܘܗܪ ܗܕܟ fashion designer، ܐܝܬ ܗܘܐ ܠܝ ܚܠܬ. ܒܝܬܝ ܐܝܟ ܕܒܚܙܝܐ ܝܬܘܢ، ܟܠܗ ܝܠܗ ܩܘܪܩܙܐ ܒܝܕ taste ܕܓܢܝ. ܒܚܫܒܢ ܐܝܬ ܠܝ ܚܕ taste ܨܦܝܝ ܐܝܟ ܕܝܬܘܢ ܒܚܙܝܐ، ܐܠܐ ܕܝܢ ܒܚܩܪܐ ܒܓܢܝ. ܡܚܒܢ ܪܒܐ plain، ܡܚܒܢ ܪܒܐ touch of gold ܘ touch of silver. ܘܒܚܝܠܐ ܕܐܠܗܐ ܒܬ ܓܪܫܢ ܚܕ ܫܟܠܐ ܪܒܐ ܫܦܝܪܐ، ܬܪܥܐ ܕܥܫܬܪ ܥܠ ܚܕ ܡܢ ܓܘܕܢ̈ܝ، ܐܢ ܗܘܐ ܠܝ ܚܕ ܓܘܕܐ ܦܝܫܐ، ܐܢ ܠܐ ܦܫܟܫܝ ܦܝܫܝ ܙܝܕܚ ܝܘܡܐ ܒܝܘܡܐ. Thanks to my fans. ܗܘܝ ܒܣܝܡܐ ܪܒܐ ܒܥܝܢ̈ܐ ܕܠܝܢܕܐ ܓܘܪܓ. ܘܐܝܟ ܕܡܚܘܒܐ ܝܘܚ ܥܬܝܩܐ ܕܐܬܘܪ̈ܝܐ، ܚܕ ܒܓܢܝ ܦܪܨܘܦܐܝܬ ܘܐܚܘܢܘ̈ܬܝ ܕܚܣܘ ܗܘܪܡܙ ܥܡܕܡܘܢ، ܫܩܠܢ ܚܕܟܡܐ ܠܘܩܛ̈ܐ ܡܘܬܝ ܠܢ ܡܢ ܥܫܬܪ، ܒܝܬ ܡܐܟܠܐ ܕܥܫܬܪ ܓܘ downtown. ܡܢ ܣܒܒ ܪܒܐ ܡܓܕ ܥܒܝܕܘܢ ܡܐܟ museum، ܫܟܠ̈ܐ ܫܦܝܪ̈ܐ ܕܝܢܐ ܓܪܝܫܐ ܓܘ ܕܗܝ ܕܘܟܬܐ ܡܥܓܒܢ̈ܐ ܝܢܐ. ܒܚܫܒܢ ܐܢܐ ܚܕ ܣܗܡܐ ܕܓܢܝ ܪܒܐ ܡܘܚܒ ܠܝ ܩܕ ܐܟܠܢ ܬܡܐ، ܠܐ ܐܚܟܝ ܓܪܫܚ ܗܘܐ ܦܝܠܡܐ ܕܒܝܠ ܐܢܐ ܘܐܢܬ، ܚܕ ܡܢ ܠܘܩܛ̈ܐ ܙܥܘܪ̈ܐ ܕܓܪܝܫܐ ܠܢ ܬܡܐ. ܘܗܡܘܢܐ ܝܘܢ ܩܕ ܠܐ ܐܚܟܝ ܐܢܐ ܕܝܘܢ ܡܘܚܒܬܗ، ܐܝܢܐ ܐܢܫ̈ܐ ܐܚܪ̈ܢܐ ܒܬ ܡܚܒܝ ܠܗ، ܐܘܦ ܢܘܟܪ̈ܝܐ ܟܐ ܡܚܒܝ ܠܗ. ܠܐܢ ܐܢܐ ܐܚܟܝ ܒܫܩܠܐ ܫܘܗܪܐ ܒܥܬܝܩܐ ܕܐܬܘܪ̈ܝܐ، ܐܝܢܐ ܐܘܦ ܢܘܟܪ̈ܝܐ ܟܐ ܓܫܩܝ ܡܓܕ، ܐܢܫ̈ܐ ܠܒܗ ܒܫܚܢܐ ܝܠܗ. ܒܝܠ ܐܢܐ ܘܐܢܬ ܛܠܐ ܕܠܐ ܦܪܩܐ، ܒܝܠܝ ܘܒܝܠ ܚܘܒܘܟ ܠܝܬ ܫܡܫܐ ܛܠܐ ܙܪܩܐ، ܒܪܚܫܐ ܝܘܚ ܓܘ ܝܡܐ ܡܐܟ ܓܡܝ ܕܠܐ ܬܠܩܐ، ܐܝܢܐ ܒܕܘܪܫܢ ܡܥܒܘܕܚ ܒܗܝ ܓܡܝ ܓܪܩܐ. ܒܝܠ ܐܢܐ ܘܐܢܬ ܛܠܐ ܕܠܐ ܦܪܩܐ، ܒܝܠܝ ܘܒܝܠ ܚܘܒܘܟ ܠܝܬ ܫܡܫܐ ܛܠܐ ܙܪܩܐ، ܒܪܚܫܐ ܝܘܚ ܓܘ ܝܡܐ ܡܐܟ ܓܡܝ ܕܠܐ ܬܠܩܐ، ܐܝܢܐ ܒܕܘܪܫܢ ܡܥܒܘܕܚ ܒܗܝ ܓܡܝ ܓܪܩܐ. ܫܒܝܠܐ ܕܚܝܘܬܢ ܚܫܟܐ ܕܠܝܬ ܠܗ ܦܘܪܝܐ، ܩܢܐ ܕܐܝܬܘܬܢ ܚܫܐ ܕܠܝܬ ܠܗ ܕܘܡܝܐ، ܒܪܚܫܐ ܝܘܚ ܒܝܠ ܦܘܪܝܐ ܘܚܫܟܐ ܟܐ ܡܣܪܝܐ، ܡܚܕܘ ܥܝܢܘ ܦܬܝܚܐ ܐܝܢܐ ܡܢ ܠܒܐ ܣܡܝܐ. ܟܐ ܚܫܒܢ ܗܘܐ ܠܘܟ ܦܪܩܢܝ ܡܓܘ ܐܝܩܘܬܝ، ܟܐ ܪܫܡܢ ܗܘܐ ܠܘܟ ܡܠܟܐ ܩܐ ܚܡܘܬܝ، ܕܠܠܝ ܐܝܬ ܗܘܐ ܓܘ ܫܘܪܝܐ ܕܚܝܘܬܝ، ܡܐܟ ܘܪܕܐ ܕܗܘܐ ܒܟܟܪ ܓܘ ܢܫܡܝ ܘܐܝܬܘܬܝ. ܕܐܟܝ ܓܠܕܐ ܦܪܝܩ ܠܗ ܚܫܒܬܝ ܘܪܫܡܬܝ، ܕܐܟܝ ܗܘܐ ܠܘܟ ܚܘܠܡܐ ܡܘܩܪܡ ܠܝ ܒܩܪܡܬܝ، ܕܐܟܝ ܥܘܫܝܬ ܠܗ ܨܘܬܘܢ ܗܘܐ ܒܓܢܬܝ، ܠܐ ܓܪܘ ܨܡܝ ܡܚܪܘܢܐ ܩܝܡܬܝ. ܒܝܠ ܐܢܐ ܘܐܢܬ ܛܠܐ ܕܠܐ ܦܪܩܐ، ܒܝܠܝ ܘܒܝܠ ܚܘܒܘܟ ܠܝܬ ܫܡܫܐ ܛܠܐ ܙܪܩܐ، ܒܪܚܫܐ ܝܘܚ ܓܘ ܝܡܐ ܡܐܟ ܓܡܝ ܕܠܐ ܬܠܩܐ، ܐܝܢܐ ܒܕܘܪܫܢ ܡܥܒܘܕܚ ܒܗܝ ܓܡܝ ܓܪܩܐ. ܘܫܡܢ ܗܘܐ ܠܘܟ ܡܠܟܐ ܩܐ ܚܡܘܬܝ. ܕܠܠܝ ܝܬ ܗܘܐ ܓܘ ܫܘܪܝܐ ܕܚܝܘܬܝ، ܡܐܟ ܘܪܕܐ ܝܬ ܗܘܐ ܦܟܚܐ ܓܘ ܢܫܡܝ ܘܐܝܬܘܬܝ. ܕܐܟܝ ܓܠܕܐ ܦܪܝܩ ܠܗ ܚܫܒܬܝ ܘܪܫܡܬܝ، ܕܐܟܝ ܗܘܐ ܠܘܟ ܚܘܠܡܐ ܡܘܩܪܡ ܠܝ ܒܩܪܡܬܝ. ܕܐܟܝ ܐܘܫܥܬ ܠܗ ܨܘܬܘܢ ܘܓܢܬܝ، ܠܐ ܓܪܘܣ ܥܡܝ ܡܚܪܘ ܠܗ ܩܝܡܬܝ. ܚܘܫ ܚܬܡܝ ܚܝܝ ܟܠܗ ܡܘܫܚܬܝ، ܚܘܫ ܦܪܩܝ ܛܝܪ̈ܐ ܙܡܪܐ ܙܡܪ̈ܝܬܝ، ܒܬ ܩܒܠܢ ܠܝܡܐ ܡܓܪܘܩܐ ܩܬܝ، ܣܒܒ ܠܝܬ ܚܝܘܬܐ ܒܝܠ ܐܢܐ ܘܐܢܬܝ. ܚܝܘܬܐ ܕܒܪܢܫܐ ܝܠܗ ܨܦܝܝ ܘܚܪܒܐ، ܗܕܟܐ ܝܠܗ ܐܠܗܐ ܒܪܝܘ ܐܗܐ ܚܝܘܬܐ. ܚܕ ܒܣܗܡܐ ܕܓܢܝ ܐܢܐ ܥܒܝܪܬܐ ܝܘܢ ܓܘ ܥܣܩܘܝܬ̈ܐ ܕܚܝܘܬܐ ܡܐܟ ܚܕ ܒܪܢܫܐ، ܡܐܟ ܚܕ ܟܠ ܒܪܢܫܐ. ܡܢ ܟܝܣܐ ܕܝܡܐ ܕܐܢܫܐ ܒܪܝܐ ܝܠܗ ܒܚܛܝܬܐ ܗܠ ܐܝܓܗ ܕܝܠܗ ܡܝܬܐ، ܒܪܢܫܐ ܝܠܗ ܒܪܝܐ ܘܡܝܬܐ ܝܠܗ ܒܚܛܝܬܐ. ܗܝܟ ܚܕ ܐܢܫܐ ܟܡܝܠܐ ܠܐ ܝܠܗ ܫܒܘܩ ܡܢ ܐܠܗܐ ܒܪܝܢܐ ܒܚܠܦ ܕܚܝܠܗ. ܚܕ ܒܣܗܡܐ ܕܓܢܝ ܐܢܐ ܠܐ ܝܘܢ ܩܕ، ܗܠܒܬ ܐܝܬ ܗܘܐ ܗܡܙܡܝܬ̈ܐ ܒܘܬ ܚܝܘܬܝ ܦܪܨܘܦܝܬܐ، ܠܢܕܐ ܗܕܟܐ ܝܠܗ، ܠܢܕܐ ܗܕܟܐ ܝܠܗ، ܠܢܕܐ ܗܕܟܐ ܝܠܗ. ܪܒܐ ܓܗ̈ܐ ܡܘܪܬܢ ܡܢ ܕܐܗܐ ܢܬܐ ܦܘܠܛܢ ܠܕܐܗܐ ܢܬܐ، ܗܝܟ ܠܐ ܝܠܗ ܗܘ ܓܘܣܬܐ ܠܚܝܠܝ، ܐܘܦܢ ܕܐܢ ܢܬܐ ܕܗܘܝܢ ܗܘܐ ܣܩܝܕܬܐ ܝܣܩܢ ܗܘܐ ܥܠ ܒܝܡܐ ܡܐܟ ܚܕ ܐܪܝܐ، ܝܗܒܢ ܗܘܐ ܗܘ ܒܘܫ ܙܡܪܐ ܐܨܠܝܐ ܩܐ ܐܢܫ̈ܐ، ܡܢ ܣܒܒ ܐܢܫ̈ܐ ܐܬܝܐ ܝܢܐ ܫܡܥܝ ܩܐܠܝ، ܐܘܦܢ ܐܝܬ ܠܝ most major problems ܓܘ ܚܝܘܬܝ، ܘܫܟܝܪܐ ܫܡܐ ܕܐܠܗܐ، ܗܝܟ ܡܢܕܝ ܠܐ ܝܠܗ ܗܘܝܐ ܩܐ ܕܝܝ ܒܨܘܪܐ. ܚܝܘܬܝ، ܗܘ ܡܢܕܝ ܒܘܫ ܥܣܩܐ ܗܘܐ ܠܝ ܓܘ ܚܝܘܬܝ ܝܠܗ ܗܡܙܡܬܐ ܕܐܢܫ̈ܐ ܒܘܬ ܩܕܡ ܐܪܒܥܐ ܚܡܫܐ ܫܢ̈ܐ ܐܝܟ ܕܝܢ ܒܬܟܪܐ ܘܪܒܐ ܐܢܫ̈ܐ ܡܚܒܢ̈ܐ ܕܝܝ ܬܟܪܝ ܘܟܬܝܒܐ ܝܢܐ ܟܬܒ̈ܐ ܩܐ ܕܝܝ، ܩܕܡ ܦܠܛ ܗܘܐ ܙܘܠܩܠܐ ܕܟܘܡܐ ܚܘܪܐ، ܒܘܬ ܠܝܢܕܐ ܓܘܪܓ ܦܝܫܬܐ ܝܗܘܐ ܕܒܝܩܬܐ، ܠܝܢܕܐ ܓܘܪܓ ܠܐ ܡܨܝܐ ܐܚܪܢܐ ܦܪܚܐ ܡܢ ܐܬܪ̈ܘܬܐ، ܠܝܢܕܐ ܓܘܪܓ passport ܦܝܫܬܐ ܝܠܗ ܫܩܝܠܬܐ. ܗܘ ܡܢܕܝ ܒܘܫ ܡܓܚܟܢܐ ܓܘ ܚܝܘܬܝ ܫܡܝܥܬܘܢ ܗܘܐ ܐܘܢ ܝܗܘܐ. ܡܢ ܣܒܒ ܗܝܟ ܡܢܕܝ ܗܕܟܐ ܠܐ ܝܠܗ ܗܘܝܐ ܓܘ ܚܝܘܬܝ ܘܠܐ ܗܘܐ. ܐܢܐ ܝܘܢ ܗܘܐ ܚܕܐ ܒܪܬܐ ܟܪܣܛܝܢܬܐ ܘܙܕܝܥܢܬܐ ܡܢ ܐܠܗܐ ܩܕ ܒܘܬ drugs ܗܝܟ ܠܐ ܝܘܢ ܬܘܚܡܢܬܐ ܘܠܐ ܬܚܡܢܢ. ܚܕ ܒܣܗܡܐ ܕܓܢܝ ܒܚܙܝܐ ܝܬܘܢ ܗܕܝܐ ܦܬܝ ܠܝܬ ܠܗ makeup ܗܝܟ. ܪܒܐ ܚܕܝܬܐ ܝܘܢ ܩܕ ܚܕܐ ܒܪܬܐ ܠܐ ܓܪܫܐ ܟܝܓܪܐ ܘܠܐ ܡܚܒܐ ܓܪܫܐ ܟܝܓܪܐ ܘܠܐ ܡܚܒܢ ܫܬܝܬܐ ܘܠܐ ܡܚܒܢ ܩܘܡܪ، ܠܐ ܡܚܒܢ ܕܡܟܐ ܕܪܢܓ، ܐܚܟܝ ܝܘܡܢ̈ܐ ܕܙܡܪܢ ܪܒܐ ܡܚܒܢ ܓܢܝ. ܠܐ ܝܘܢ ܒܚܫܒܐ ܐܝܟ ܚܕܐ ܚܡܬܐ ܝܢ ܚܕ ܐܢܫܐ ܕܡܚܒ ܠܗ ܕܚܕ ܓܢܗ ܐܚܟܝ ܒܫܬܝܐ ܡܝܐ، ܒܘܛܠܐ ܕܡܝܐ ܐܚܟܝ ܚܙܝܬܘܢ ܡܢܝ. ܪܒܐ ܐܢܫ̈ܐ ܚܫܒܝ ܡܝܐ ܡܘܕܝ ܝܠܗ، fashion ܝܠܗ ܝܢ ܓܚܟܝ ܗܘܐ. ܐܝܢܐ ܡܗܝܡܢ ܗܕܝܐ ܒܚܙܝܐ ܝܘܢ ܩܕ ܐܢܐ ܝܢܐ ܦܪܥܬܐ، they pay off at the end. ܚܙܝܬܘܢ ܩܕ ܗܘ ܐܢܫܐ ܕܠܐ ܓܪܫ، ܠܐ ܐܟܠ ܐܟܠܝܬ̈ܐ ܡܫܚܢ̈ܐ، ܡܠܚܢ̈ܐ، ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܩܕ ܝܢܐ ܕܪܩܘܒܠ ܦܓܪܐ، ܐܢܐ ܝܘܢ ܕܪܩܘܒܠ ܕܝܗ. ܐܚܟܝ ܐܝܐ ܡܨܝܢ ܐܡܪܢ، ܐܠܗܐ ܝܠܗ ܡܐܟ ܕܐܡܪܬ، ܣܗܕܐ ܒܪܝܫܐ ܕܝܝ، ܠܐ ܡܨܢ ܚܕ ܡܢܕܝ ܐܡܪܢ، ܐܝܬ ܐܢܫ̈ܐ ܒܠܟܐ ܕܓܘ 22 ܫܢ̈ܐ، 23 ܫܢ̈ܐ، ܠܝܬ ܠܗܘܢ، ܠܐ ܡܨܝ ܡܚܠ ܬܡܘܪܐ ܐܝܟ ܕܐܢܐ ܪܚܛܢ، ܗܘܝܢ ܒܪܚܛܐ ܚܕܐ ܓܗܐ ܡܚܣܘܣܐ. ܐܡܪܢ ܫܟܝܪܐ ܫܡܐ ܕܐܠܗܐ ܩܕ ܝܘܢ ܨܚ ܣܠܡܬ. ܐܢܐ ܡܢܕܝܢ̈ܐ ܗܘܝܐ ܝܢܐ ܥܣܩܐ ܓܘ ܚܝܘܬܐ ܕܝܝ، ܩܕ ܐܢܫ̈ܐ ܗܡܫܐ ܗܘܝܐ ܝܢܐ ܫܡܛܢ̈ܐ ܕܝܝ، ܚܕܟܡܐ ܡܢ ܐܢܫ̈ܐ، ܠܐ ܪܒܐ، ܣܗܡܐ ܙܘܕܐ ܗܘܝܐ ܝܢܐ ܣܢܕܢ̈ܐ ܕܝܝ. ܘܗܪ ܗܕܟ، ܚܕ ܡܣܠܐ، ܚܕ ܐܢܫܐ ܓܘܪܐ ܒܫܢ̈ܐ ܐܡܝܪܗ ܩܐ ܕܝܝ، ܐܢܐ ܡܢܕܝܢ̈ܐ ܗܡܫܐ ܐܡܪܝ ܠܗܘܢ ܒܘܬ ܚܕ ܐܢܫܐ ܨܦܝܝ، ܠܐ ܐܚܟܝ ܡܠܬܐ ܕܝܢ، ܠܐ ܡܨܢ ܗܡܙܡܢ ܘܫܡܛܢ ܒܘܬ ܡܠܬܐ ܕܝܢ. ܐܡܝܪܗ ܚܕ ܐܢܫܐ ܩܕ ܐܢ ܥܒܪ ܓܘ ܚܕ ܒܚܟܐ، ܟܐ ܚܙܐ ܒܘܫ ܐܝܠܢܐ ܡܪܐ ܛܥܘܢܬܐ ܐܙܠ ܥܠܗ، ܫܩܠ ܚܕ ܩܝܣܐ ܡܚܐ ܥܠܗ، ܘܚܙܝܬܘܢ ܗܝ ܐܝܠܢܐ ܡܪܐ ܛܥܘܢܬܐ، ܒܘܫ ܗܘܝܐ ܟܘܦܬܐ، ܒܘܫ ܗܘܝܐ ܪܘܚܗ ܡܟܝܟܬܐ. ܪܘܚܝ ܕܝܝ ܪܒܐ ܡܟܝܟܬܐ ܝܠܗ، ܟܡܐ ܕܥܣܩܢ ܐܢܐ ܟܐ ܚܫܒܢ ܐܠܗܐ ܝܠܗ ܒܘܫ ܪܡܐ، ܠܐ ܡܚܒܢ ܗܘܝܢ ܒܘܫ ܪܒܐ ܡܢ ܐܢܫ̈ܐ. ܐܢܐ ܐܚܟܝ ܝܘܢ ܥܠ ܒܝܡܐ ܓܕ ܨܠܝܢ ܗܘܝܢ ܠܐ ܠܝܢܕܐ ܓܘܪܓ، ܗܘܝܢ ܠܝܢܕܐ، ܐܝܟ ܚܕ ܦܪܨܘܦܐ ܡܐܟ ܟܠܘܟܘܢ. ܘܗܘ ܡܬܠܐ ܕܝܠܗ ܐܡܝܪܐ ܩܐ ܕܝܝ ܗܘ ܦܪܨܘܦܐ، ܗܘ ܐܢܫܐ ܓܘܪܐ ܡܓܕ ܪܒܐ ܕܘܙ ܝܠܗ. ܐܝܢܐ ܩܐ ܟܠ ܕܐܝܐ، ܐܢܐ ܓܘ ܚܝܘܬܝ ܗܝܟ ܠܐ ܝܘܢ ܬܘܠܩܬܐ ܗܝܟ ܡܢܕܝ ܓܘ ܚܝܘܬܝ. ܗܡܫܐ ܗܘܝܬܢ ܩܢܝܬܐ ܡܢ ܣܒܒ ܐܠܗܐ ܗܘܝܐ ܝܠܗ ܒܪܚܨܝ، ܗܝܡܢܘܬܝ ܒܐܠܗܐ، ܝܣܘܪܝ ܒܐܠܗܐ ܠܐ ܝܘܢ ܬܘܠܩܬܗ. ܩܕ ܗܠ ܐܕܝܐ ܩܕ ܒܙܡܪܐ ܝܘܢ ܓܘ ܥܕܬܐ، ܠܐ ܝܘܢ ܒܙܡܪܐ ܡܢ ܣܒܒ ܩܕ ܡܚܙܝܢ ܓܢܝ ܝܢ ܩܕ ܙܡܪܢ ܓܪܓܐ ܩܕܡܝܐ ܝܢ ܓܪܓܐ ܐܚܪܝܐ. ܒܙܡܪܐ ܝܘܢ ܓܘ ܥܕܬܐ ܡܢ ܣܒܒ ܚܘܒܝ ܩܐ ܐܠܗܐ ܝܠܗ ܪܒܐ. ܝܠܗ ܗܡܙܡܬܐ ܒܝܠܝ ܘܒܝܠ ܐܠܗܐ، ܠܐ ܝܠܗ ܗܘܝܬܐ ܙܡܪܐ. ܐܢܐ ܙܡܪܐ ܥܠ ܒܝܡܐ ܟܐ ܙܡܪܢ ܘܟܐ ܡܚܙܝܢ ܓܢܝ، ܐܢ ܒܥܝܢ ܡܚܙܝܢ ܓܢܝ ܩܡ 5، 6000 ܐܢܫ̈ܐ، ܝܢ 1000 ܐܢܫ̈ܐ، ܝܢ ܡܐܐ ܕܐܢܫ̈ܐ. ܐܝܬ ܠܝ ܚܕ major connection ܒܝܠܝ ܘܒܝܠ ܐܠܗܐ. ܩܐ ܕܝܝ ܠܐ ܝܘܢ ܚܣܪܬܐ ܗܝܟ ܡܚܒܢ̈ܝ، ܘ my fans have been always supportive to me and I'm so glad. ܐܚܟܝ ܗܘ ܡܢܕܝ ܩܕ ܝܘܢ ܚܣܪܬܗ ܓܘ ܚܝܘܬܝ، ܐܘܢ ܕܝܠܗ ܐܠܗܐ ܡܢܚ ܠܗ ܕܒܒܝ. ܡܢ ܣܒܒ ܝܗܘܐ ܩܐ ܕܝܝ ܚܕ ܚܒܪܐ ܫܪܝܪܐ، ܐܦܢ ܕܝܗܘܐ ܡܢܝ ܡܣܠܐ ܪܒܐ ܓܘܪܐ ܒܫܢ̈ܐ ܝܗܘܐ، ܥܕܢܐ ܕܚܪܝܘܬܐ ܕܫܢ̈ܐ ܝܡܝ ܒܒܝ ܩܡ ܡܝܬܝ ܠܝ ܥܠ ܦܬܐ ܕܐܪܥܐ. ܐܚܟܝ ܐܘܢ ܝܗܘܐ ܒܘܫ ܡܢܕܝ ܐܢܢܩܝܐ ܩܕ ܐܢܐ ܦܝܫܠܝ ܚܣܪܬܐ ܩܐ ܒܒܝ، ܦܝܫܠܗ ܡܘܢܝܚܐ ܫܢܬܐ ܕ1981، ܝܪܚܐ ܕ10، 3 ܒܝܘ. ܗܠܒܬ ܠܐ ܡܘܟܠܝ ܠܗ ܩܐ ܕܝܝ ܡܢ ܙܡܪܐ ܒܬܪ ܬܠܬܐ ܝܪ̈ܚܐ ܡܢ ܫܢܝܬܗ، ܥܕܢܐ ܕܪܫܐ ܕܫܢܬܐ 1981 ܩܐ 82 ܣܩ ܠܝ ܥܠ ܒܝܡܐ، ܪܓܫ ܠܝ ܩܕ ܪܘܚܐ ܕܝܗ ܗܡܫܐ ܝܗܘܐ ܒܪܫܝ، ܝܗܘܐ like a guardian angel، ܗܡܫܐ ܝܗܘܐ ܒܪܫܐ ܕܝܝ، ܘܗܡܫܐ ܐܝܓܗ ܕܝ ܣܩܕܢ ܚܕ ܓܗܐ ܗܘܐ ܠܝ ܥܣܩܘܝܬ̈ܐ ܓܘ ܚܝܘܬܝ، ܟܐ ܗܡܙܡܢ ܡܢ ܒܒܝ ܐܠܗܐ ܘܟܐ ܗܡܙܡܢ ܡܢܗ. ܒܒܝ ܝܗܘܐ ܚܕ ܐܢܫܐ ܪܒܐ ܨܦܝܝ، ܪܒܐ ܕܘܙ، ܪܒܐ ܦܠܚܐ. ܪܒܐ ܝܗܘܐ ܡܗܘܡܢܐ ܒܥܕܬܗ، ܒܐܘܡܬܗ، ܘܪܒܐ ܡܢ qualities ܕܝܗ، ܪܒܐ ܡܢ ܡܢܕܝܢ̈ܐ ܩܕ ܐܝܬ ܗܘܐ ܠܗ ܦܪܨܘܦܐܝܬ، ܕܐܟܝ ܗܘܐ ܒܪܝܐ ܓܘ ܚܝܘܬܗ، ܕܐܟܝ ܗܘܐ ܫܘܪܫܝܐ ܓܘ ܚܝܘܬܗ ܩܐ ܟܠܦܬ ܕܝܢ، ܡܡܛܝܢ ܠܚܕ ܕܪܓܐ ܥܠܝܐ. ܐܢܐ ܪܒܐ ܡܢ qualities ܕܝܗ ܦܝܫܬܢ ܫܩܠܬܐ ܡܚܕܝܗ، ܘܗܡܘܢܐ ܝܘܢ ܩܕ ܪܒܐ ܚܕܝܐ ܝܠܗ ܡܢ ܠܥܠ ܐܝܓܗ ܕܓܫܩ ܒܝܝ، ܚܙܐ ܠܝ ܐܝܟܐ ܝܘܢ ܡܛܝܬܐ. This is a most exciting and rewarding dance. Favorite designer ܕܝܝ ܝܠܗ Chanel, Karl Lagerfeld. ܘܐܬܪ ܕܡܚܒܢܗ ܗܡܫܐ ܠܒܫܢܗ ܝܠܗ Cartier. ܪܢܓܐ ܕܡܚܒܢܗ ܝܠܗ ܡܝܠܐ ܥܡܘܩܐ، midnight blue. ܘܗܪ ܗܕܟ ܟܐ ܡܚܒܢ roses ܚܘܪ̈ܐ، ܐܚܟܝ ܓܘ ܒܝܬܝ ܐܚܟܝ ܙܪܝܥܬܢ ܘܪܕܐ ܣܡܘܩܐ، ܓܘ ܓܠܐ، ܓܘ ܒܚܟܐ ܟܐ ܡܚܒܢ ܘܪܕܐ ܣܡܘܩܐ. ܘܗܠܒܬ ܟܘܣܝ ܗܡܫܐ ܦܐܫ ܛܘܪܣܐ ܓܘ ܡܕܝܢܬܐ ܕChicago by my favorite hair dresser, hair designer، ܝܠܗ Albert، ܡܢ Chase Albert. ܘmakeup artist ܕܝܝ ܗܠܒܬ ܐܕܝܘܡ ܠܐ ܝܠܗ ܥܡܢ، ܣܒܒ ܝܗܒܠܬܝ ܝܠܗ day off، ܪܒܐ ܣܢܝܢ makeup، ܪܒܐ ܣܩܬܢ ܡܢܗ، ܝܗܒܠܬܝ ܝܠܗ day off. ܐܝܢܝ ܝܠܗ ܡܝܩܪܬܐ ܡܪܬܐ. ܘܗܪ ܗܕܟ ܡܩܪܛܢܐ ܕܟܘܣܐ ܝܠܗ ܡܝܩܪܐ Eddie، ܐܘܢ ܚܝܐ ܓܘ Modesto. ܐܘܢ ܐܚܟܝ specialist ܝܠܗ ܒܡܩܪܛܐ ܕܟܘܣܐ ܕܝܝ. ܘܛܪܨܬܐ ܕܐܘܝܡܬܝ ܝܥܒܕܢ design ܣܗܡܐ ܙܘܕܐ ܩܐ ܡܝܩܪܬܐ ܦܠܘܪܐ ܓܘ Modesto، ܗܪ ܗܕܟ ܡܝܩܪܐ Dennis، ܩܕ ܗܡܫܐ ܣܗܡܐ ܙܘܕܐ ܛܘܪܨܢ ܐܘܝܡܬܝ ܩܐ ܕܝܝ. ܘܟܐ ܡܚܒܢ ܐܟܠܢ ܐܟܠܝܬ̈ܐ، favorite restaurant ܕܝܝ ܝܠܗ عشتار، ܐܝܢܝ ܕܝܠܗ ܓܘ downtown. ܘܗܪ ܗܕܟ ܟܐ ܡܚܒܢ night club ܕܟܐ ܡܚܒܢ ܚܙܝܬܘܢ ܓܘ ܟܠܗ ܒܠܟܐ ܕܘܢܝܐ ܚܙܝܬܘܢ night club ܒܘܫ ܣܢܝܢܬܐ ܝܠܗ Cairo، ܠܐ ܡܘܕܥܝܬ ܝܠܗ ܥܬܝܩܬܐ ܡܕܡܝܐ ܠܥܬܝܩܐ ܕܐܬܘܪ̈ܝܐ. ܘܗܪ ܗܕܟ ܟܐ ܡܚܒܢ cafes، ܐܝܢܝ ܕܝܠܗ Café Med، ܕܗܡܫܐ ܝܐܙܠܢ ܬܡܐ ܘܬܦܩܢ ܒܕܘܣܬܝ ܘܕܝܠܗ ܢܐܝܕ ܒFabio، ܐܘ ܕܝܠܗ ܚܕ ܕܘܣܬܐ ܫܪܝܪܐ ܩܐ ܕܝܝ. ܩܕ ܐܢܐ ܟܡܐ ܫܢ̈ܐ ܦܪܚܐ ܝܘܢ ܒܪܫܝܡܬܐ ܠܐܟܐ، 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 ܡܓܕ ܪܒܐ ܐܢܫ̈ܐ ܚܫܝ ܩܐ ܕܝܝ، ܝܡܪܝ ܠܝܬ ܒܙܕܥܝܐ. ܐܚܪܢܐ ܐܗܐ ܝܠܗ ܫܘܠܐ ܡܐܟ ܕܪܒܐ ܐܢܫ̈ܐ ܟܐ ܦܪܚܝ ܝܢܐ pilot، stewardess ܝܢܐ، flight attendants ܝܢܐ. Generally، ܚܝܘܬܐ ܕܐܢܫܐ ܠܐ ܝܠܗ ܒܝܕܥܝܐ ܐܝܟܐ ܒܬ ܦܪܩܐ، ܠܥܠ ܦܪܩܐ، ܠܬܚܬ ܒܬ ܦܪܩܐ. ܡܗܝܡܢ ܐܝܓܗ ܕܗܘܝܢ ܠܥܠ ܒܘܫ ܥܝܒܬ̈ܐ، ܐܢ ܥܝܒܬ̈ܐ ܒܘܫ ܟܘܡܐ ܘܒܘܫ ܚܘܪܐ ܚܙܢ ܠܥܠ. ܗܘܝܢ ܡܐܟ ܕܩܘܪܒܐ ܡܢ ܐܠܗܐ ܝܢ ܗܡܙܘܡܐ، ܚܫܒܢ ܚܕܟܡܐ a little bit more closer. ܗܘܝܢ ܨܠܘܝܐ، ܐܝܓܗ ܕܝܣܩܐ airplane ܘܐܝܓܗ ܕܨܠܝܐ ܗܘܝܢ ܨܠܘܝܐ. ܗܠܒܬ ܐܝܬܠܝ ܒܘܫ insurance ܚܝܠܢܬܐ، ܐܝܢܝ ܕܝܠܗ ܨܠܘܬܐ ܕܐܘܪܚܐ، ܐܝܢܝ ܕܝܗܘܐ ܟܬܝܒܬܐ ܒܝܕ ܛܘܒܢܘܬܐ، ܐܠܗܐ ܡܢܚ ܠܗ، ܢܘܗܪܐ ܠܨܢܕܘܩܐ ܡܪܝ ܝܘܣܦ. ܐܝܢܝ ܗܡܫܐ ܡܢܝ ܝܠܗ ܘܗܠܒܬ ܚܕܬܐ ܙܐ ܗܘܝܐ ܡܢܝ. ܐܝܕܢܬܐ ܠܐ ܝܘܢ ܒܚܫܒܐ ܙܕܥܢ، ܐܢ ܚܝܘܬܝ ܦܪܩܬܐ ܝܠܗ ܠܐܟܐ ܒܬ ܦܪܩܐ، ܬܡܐ ܒܬ ܦܪܩܐ، ܠܝܡܬܐ ܒܬ ܦܪܩܐ. ܚܕ، ܝܥܢܝ ܣܗܡܐ ܙܘܕܐ ܗܘܝܢ ܒܦܪܚܐ ܡܢ ܕܣܬܐ ܕܡܘܣܝܩܘܪ̈ܐ، ܡܢ ܣܒܒ ܠܐ ܐܙܠܢ ܗܝܟ ܕܘܟܬܐ ܠܐ ܗܘܝ ܕܣܬܐ ܕܡܘܣܝܩܘܪ̈ܐ ܡܢܝ. ܐܢܝ ܕܝܢܐ ܕܣܬܐ ܕܡܘܣܝܩܘܪ̈ܐ ܕܐܚܘܢܘ̈ܬܐ ܘܗܪ ܗܕܟ ܐܝܬܠܝ ܚܕ ܡܚܝܢ̈ܐ ܐܚܪ̈ܢܐ، ܐܢܝ ܕܝܢܐ ܡܢ California، ܡܝܩܪܐ ܐܫܘܪ ܐܬܘܪܝ، ܟܐ ܦܪܚܝ ܗܡܫܐ ܡܢܝ، ܐܝܬܝ ܚܡܠܢ، ܣܗܡܐ ܙܘܕܐ ܗܘܝܢ ܝܐܟܠܢ، ܣܒܒ ܪܒܐ ܐܟܠܢܬܐ ܝܘܢ، ܠܐ ܚܫܝܬܘܢ ܝܬ ܚܕ ܒܓܪܬܐ ܝܘܢ، ܗܡܫܐ ܐܡܪܢ ܩܐ ܕܝܗ ܡܪܫܝܬܘܢ ܐܝܓܗ ܕܗܘܝܐ ܐܟܠܬܐ ܗܙܪ. ܐܝܓܗ ܕܗܘܝܢ ܬܘܬܐ ܓܘ business class، ܐܟܠܬܐ ܕܟܠܗ business class ܝܐܟܠܢܐ ܝܢ first class. ܝܐܟܠܢ ܘܝܕܡܟܢ، ܣܒܒ ܪܒܐ ܒܠܝܦܬܢ، ܐܗܐ ܝܠܗ ܒܝܬܝ ܕܬܪܝ، ܡܗܝܡܢ. ܣܗܡܐ ܙܘܕܐ ܕܚܝܘܬܝ، ܚܕ ܚܕ ܓܗܐ bills ܕܝܝ، ܐܝܓܗ ܕsecretary ܝܗܒܐ ܠܗܘܢ ܩܐ ܕܝܝ، ܐܣܩܢ ܬܡܐ ܥܒܕܢ ܠܗܘܢ ܫܘܠܢ̈ܐ ܩܕ ܓܪܓ ܡܪܝܙܢ ܠܗܘܢ ܓܘ ܦܠܢ. ܐܝܬ ܐܗܐ ܝܠܗ ܒܝܬܝ ܕܬܪܝܢܐ، ܪܒܐ ܠܐ ܝܘܢ ܒܚܫܒܐ ܙܕܥܢ ܘܚܝܘܬܐ ܕܐܢܫܐ ܝܠܗ ܡܙܕܝܢܬܐ ܐܘܦ ܐܢ ܗܘܚ ܠܐܟܐ ܒܓܘܓܐ ܥܠ ܦܬܐ ܕܐܪܥܐ. ܗܘ ܡܢܕܝ ܕܝܠܗ ܟܬܝܒܐ ܡܢ ܠܩܨܬ ܕܒܪܢܫܐ ܝܠܗ ܟܬܝܒܐ، ܐܢ ܗܘܐ ܠܥܠ ܦܪܚܐ ܝܢ ܗܘܐ ܥܠ ܐܪܥܐ ܒܓܘܓܐ. ܪܒܐ ܪܒܐ ܕܗܘܚ ܐܚܢܢ ܦܩܐ airplane ܒܢܦܠܚ ܓܘ ܚܕ ܝܡܐ ܪܒܐ ܓܘܪܬܐ. As simple as that. ܡܚܒܢ̈ܐ ܕܝܝ ܪܒܐ ܗܘܝܢܐ ܣܢܕܢ̈ܐ ܩܐ ܕܝܝ ܡܗܝܡܢ، ܐܝܬܠܝ ܪܒܐ ܩܘܒܠܛܝܒܘܬܐ ܡܢܗ، ܠܣܢܕܬܐ ܪܫܝܬܐ ܩܐ ܟܠ ܚܕ ܥܒܕܘܬܐ ܘܟܠ ܚܕܐ ܡܫܬܘܬܐ ܘܟܠ ܙܘܠܩܠܐ. ܣܗܡܐ ܙܘܕܐ ܕfans ܕܝܝ ܗܘܝܢܐ ܫܕܪܢܐ ܠܟܬܒ̈ܐ ܩܐ ܕܝܝ، ܕܝܠܗ ܢܐܝܬ ܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܪܒܐ ܒܦܫܟܫܐ ܫܕܪܝ ܩܐ ܕܝܝ stuffed animals، ܕܝܠܢܐܝܬ ܝܘܡܐ ܕܥܐܕܐ ܙܥܘܪܐ، ܣܒܒ ܝܕܥܝ ܡܚܒܢ̈ܐ Christmas ܪܒܐ. ܝܠܗ ܚܕ ܡܢ ܐܩܡ̈ܐ ܒܘܫ ܡܚܒܢ̈ܐ ܥܕܢܬܐ ܕChristmas. ܗܪ ܗܕܟ ܐܝܬܠܝ teenagers، ܒܢܬ̈ܐ ܝܠ̈ܐ ܓܗܝܠ̈ܐ ܕܫܕܪܝ ܠܝ ܪܒܐ ܟܬܒ̈ܐ ܘܡܚܒܝ ܥܠ ܙܡܪ̈ܝܬܝ، ܕܝܠܢܐܝܬ ܐܢܚܪܝܐ ܡܚܟܘܡܐ ܚܘܪܐ ܘܙܡܪܬܐ ܟܦܐ ܟܦܐ. ܘܣܗܡܐ ܙܘܕܐ ܡܢ ܟܬܒ̈ܐ ܡܨܝܢ ܬܝܢ ܩܕ ܒܐܬܝܐ ܝܢܐ ܡܢ ܡܕܢܚܐ، ܕܝܠܢܐܝܬ ܡܢ ܐܬܪܐ ܕܣܘܪܝܐ ܘܦܪܝܫܐܝܬ ܡܢ ܡܕܝܢܬܐ ܕܡܬܐ ܕܬܠ ܬܡܪ ܝܐܬܝ ܠܝ. ܠܐ ܝܘܢ ܒܝܕܥܝܐ ܗܠܒܬ ܡܢ ܐܬܪܐ ܕܒܝܬ ܢܗܪܝܢ ܚܕܟܡܐ ܟܬܘܢ ܝܠܗ ܐܬܝܬܐ ܕܟܬܒ̈ܐ. ܐܝܢܐ ܗܡܘܢܐ ܩܕ ܐܘܦ ܡܢ ܬܡܐ ܒܬ ܐܬܝ ܗܘܐ ܟܬܒ̈ܐ. ܐܝܢܐ ܡܢ ܟܠܗ ܩܘܢܓܝܬ̈ܐ ܕܕܘܢܝܐ ܐܬܘܪ̈ܝܐ ܫܕܪܝ ܩܐ ܕܝܝ ܟܬܒ̈ܐ، ܝܠ̈ܐ ܙܥܘܪ̈ܐ ܘܓܗܝܠ̈ܐ ܗܠܒܬ، ܣܒܒ ܣܒ̈ܐ ܠܐ ܟܬܒܝ ܐܝܟ ܕܝܕܥܝܬܘܢ. ܡܓܕ ܡܚܒܬܐ ܝܠܗ ܩܐ ܕܝܝ، ܡܝܩܪܢܐ ܪܒܐ. ܐܝܢܐ ܚܕ ܚܕ ܓܗ̈ܐ ܡܚܒܢ privacy ܕܝܝ، مثلا ܥܕܢܬܐ ܕܡܫܬܘܬܐ ܦܪܩܐ ܝܠܗ، ܫܟܠܐ ܒܣܩܕܐ ܝܠܗ ܐܢܫܐ، autograph، ܝܠ̈ܐ ܙܥܘܪ̈ܐ ܗܘܝ ܡܚܠܬܐ ܡܘ ܟܠܝܐ. ܡܚܘܒܐ ܝܘܢ ܩܐ ܕܝܝ، ܐܝܢܐ ܚܕ ܚܕ ܓܗ̈ܐ ܐܢܫܐ ܫܪܫܘܝܐ ܝܠܗ. ܚܕ ܚܕ ܓܗ̈ܐ ܒܥܝܢ ܐܙܠܢ ܓܘ ܚܕ ܒܝܬ ܡܐܟܠܐ، ܒܥܝܢ ܐܟܠܢ، ܟܠ ܒܥܝ ܦܪܓܝ ܒܝܝ ܚܙܝ ܕܐܟܝ ܒܐܟܠܐ. ܚܙܚ ܠܢ ܕܐ ܓܘܪܓ ܕܐܟܝ ܡܣܩܠܐ ܟܡܟܐ ܓܘ ܦܘܡܗ ܝܢ ܟܢܓܠ. ܝܕܥܝܬܘܢ ܓܢܘܟܘܢ ܐܢܐ ܗܡܢܢ ܒܕܐܘܐ ܡܢܕܝ ܩܕ ܐܢ ܒܨܠܝܐ ܝܘܢ ܡܢ ܒܝܡܐ، ܡܐܟ ܠܝܢܕܐ ܓܘܪܓ ܦܪܩܐ ܝܘܢ، ܦܝܫܐ ܝܘܢ ܠܝܢܕܐ ܐܝܟ ܒܪܢܫܐ. ܐܝܢܐ ܝܠ̈ܐ ܙܥܘܪ̈ܐ ܐܝܟ ܒܝܕܥܝܐ ܝܬܘܢ ܚܙܝ ܠܝ ܓܘ mall، ܓܘ ܟܠ ܚܕ ܡܕܝܢܬܐ، ܣܗܡܐ ܙܘܕܐ ܓܘ Europe ܕܐܬܝ ܪܚܬܝ ܠܝܢܕܐ ܓܘܪܓ، ܠܝܢܕܐ ܓܘܪܓ، ܡܨܚ ܫܩܠܚ ܚܕܪܢܐ ܡܢܟܝ، ܓܪܫܬ ܚܕܪܢܐ ܩܐ ܕܝܢ. ܗܪ ܗܕܟ ܒܢܬ̈ܐ ܓܗܝܠ̈ܐ. ܗܠܒܬ ܠܐ ܡܨܝܢ ܐܡܪܢ ܠܐ، ܐܝܢܐ ܚܕ ܚܕ ܓܗ̈ܐ ܒܝܕܥܝܐ ܟܬܘܢ ܝܠܗ ܩܐ ܙܡܪܐ، ܚܕ ܚܕ ܓܗ̈ܐ ܠܐ ܒܥܝ ܗܡܙܡ ܡܢ ܗܝܟ ܚܕ ܐܢܫܐ، ܬܠܦܘܢ ܠܐ ܒܥܝ ܓܘܒ. ܒܣܩܕܐ ܝܠܗ ܚܕ ܚܕ ܓܗ̈ܐ ܐܢܫܐ ܡܢ ܚܝ̈ܐ ܕܓܢܗ، ܡܢ ܓܠܕܐ ܕܓܢܗ ܒܣܩܕܐ ܝܠܗ ܡܢ ܣܒܒ ܣܦܪ̈ܐ ܪܒܐ ܗܘܝܐ ܝܢܐ. ܐܝܢܐ ܩܐ ܟܠ ܕܐܝܐ، ܟܐ ܓܪܒܢ ܗܡܫܐ ܡܦܨܚܢ ܠܗܘܢ ܣܢܕܢ̈ܐ ܕܝܝ، ܡܚܒܢ̈ܐ ܕܝܝ، ܡܢ ܣܒܒ ܕܠܐ ܒܕܝܝ ܐܢܐ ܠܝܬ ܠܝ ܚܝܠܐ. ܘܐܢܐ ܟܡܐ ܕܟܐ ܓܪܒܢ ܓܘ ܚܝܠܝ ܝܗܒܢ ܩܐ ܕܝܗܝ ܚܘܒܐ ܘܐܝܟ ܕܡܨܝܬܝ، ܗܠܒܬ ܐܘܦ ܐܝܓܗ ܕܗܘܝܢ ܫܘܪܫܝܬܐ ܘܠܐ ܕܡܟܬܐ ܒܟ ܬܪܝ ܝܘܡܢ̈ܐ. ܘܚܕ ܡܢ ܟܬܒ̈ܐ ܩܕ ܒܘܫ ܫܦܝܪܐ ܕܝܗܘܐ ܐܬܝܐ ܒܕܐܢܝ ܥܕܢܬ̈ܐ ܐܚܪ̈ܝܐ ܝܗܘܐ ܡܢ ܣܘܪܝܐ ܒܝܕ ܚܕ ܓܘܢܩܐ ܩܕ ܡܓܕ ܪܒܐ ܡܘܚܕܝ ܠܗ ܩܐ ܕܝܝ ܩܕ ܟܬܒ ܠܗ ܒܘܬ peace on earth، ܫܠܡܐ ܥܠ ܐܪܥܐ. ܐܡܝܪܗ ܩܕ ܗܕܝܐ ܐܚܢܢ ܓܘܢܩ̈ܐ ܝܡܪܚ ܫܩܠܚ ܫܘܗܪܐ ܒܝܕ ܕܝܟܝ، ܝܡܪܚ ܠܢ ܚܕܐ ܙܡܪܬܐ ܩܕ ܝܗܘܐ ܒܪܒܪ Whitney Houston ܘMariah Carey. ܡܓܕ ܪܒܐ ܚܕܝ ܗܘܐ ܠܝ ܒܗܕܟܐ ܚܒܪ̈ܢܐ. ܝܥܢܝ ܡܥܢܝܐ ܕܝܗ ܡܝܩܘܪܐ ܝܢܐ ܩܐ ܕܗܘ ܫܘܠܐ ܕܝܢ ܥܒܕܐ. ܡܐܟ ܕܐܝܐ ܙܡܪܬܐ ܕܪܒܐ ܟܫܝܚ ܗܘܐ ܠܝ ܒܝܗ ܗܠ ܐܝܓܗ ܕܦܘܠܛܐ ܗܘܐ ܠܝ. ܘܗܪ ܗܕܟ ܦܫܟܫ̈ܐ ܡܐܟ ܕܐܡܝܪܝ ܪܒܐ ܝܐܬܝ ܠܝ ܡܢ ܝܡܢ̈ܐ ܘܟܦܠ̈ܐ ܘܥܕܢܬ̈ܐ ܕܒܝܬ ܝܠܕܝ، ܩܕ ܪܒܐ ܡܢܝܗܝ ܒܥܝ ܝܕܥܝ ܐܝܡܢ ܝܠܗ، ܐܢ ܕܠܐ ܝܕܥܝ ܝܠܗ 11 ܒܝܪܚܐ ܕܫܒܛ، February 11th، ܝܪܚܐ 2. ܘܚܕ ܡܢ ܦܫܟܫ̈ܐ ܩܕ ܠܐ ܡܬܢܫܝܢܬܐ ܝܠܗ ܩܐ ܕܝܝ ܡܓܕ ܝܠܗ ܚܕ ܦܪܨܘܦܐ ܝܠܗ، ܒܚܫܒܢ ܙܒܝܢܗ ܢܩܒܐ ܝܠܗ، ܝܠܐ ܠܐ ܡܕܥܝܐ، ܥܕܢܬܐ ܕChristmas ܙܒܝܢܝ ܝܠܗ ܚܕ ܟܘܟܒܐ ܓܘ ܫܡܝܐ ܒܫܡܐ ܕܝܗ ܝܠܗ Pegasus، ܘܐܘܦ ܡܦܐ ܝܠܗ ܡܢܗ، map ܕܝܗ، ܩܕ ܡܚܙܘܝܐ ܝܠܗ ܐܝܟܐ ܝܠܗ ܐܘܪܚܗ. ܚܕ ܝܘܡܐ ܡܢ ܝܘܡܢ̈ܐ ܐܢ ܒܥܝܢ ܥܪܩܢ ܒܬ ܐܙܠܢ ܬܡܐ ܒܚܫܒܢ ܒܛܫܝܢ ܓܢܝ، ܗܝܟ ܚܕ ܡܢܘܟܘܢ ܠܐ ܝܕܥ ܐܝܟܐ ܝܠܗ ܠܝܢܕܐ. ܗܠܒܬ ܡܢܕܝ ܙܥܘܪܐ، ܡܢܕܝ ܓܘܪܐ، ܫܟܠܐ ܕܝܠܐ ܙܥܘܪܐ ܡܛܝ ܩܐ ܕܝܝ. ܪܒܐ ܚܕܝܐ ܒܫܟܠܐ ܕܝܠܐ ܙܥܘܪܐ، ܪܒܐ ܡܚܒܢ ܝܠܐ ܙܥܘܪܐ. ܘܝܠܐ ܙܥܘܪܐ ܚܕ ܚܕ ܓܗܐ ܐܘܦ ܐܢ ܠܐ ܝܕܥܝ ܩܕ ܐܢܐ ܠܝܢܕܐ ܓܘܪܓ ܝܘܢ، ܡܚܒܝ ܠܝ، ܒܚܙܝ ܚܕ ܙܥܘܪܐ، ܒܚܫܒܢ ܝܠܐ ܙܥܘܪܐ they sense people with good hearts. So ܡܚܒܝ ܪܒܐ ܐܢܫ̈ܐ ܨܦܝܝ، ܝܠܐ ܙܥܘܪܐ ܝܢܐ ܡܐܟ ܡܠܐܟ̈ܐ ܩܪܝ ܠܗ ܚܕ ܦܪܨܘܦܐ. ܩܐ ܝܠܐ ܙܥܘܪܐ ܗܠܒܬ ܠܐ ܝܘܢ ܐܚܟܝ ܩܕ ܟܘ ܡܚܘܪܐ ܦܘܠܛ ܗܘܐ ܠܝ ܩܕ ܗܘܝ ܗܘܐ ܠܝ market ܝܠܐ ܙܥܘܪܐ. ܗܕܝܐ ܝܠܐ ܙܥܘܪܐ ܚܕ ܡܪܐ ܥܬܝܩܐ ܒܘܫ ܝܕܥܝ ܠܗ ܡܢ ܐܢܫ̈ܐ ܓܘܪ̈ܐ. ܚܕ ܡܢ ܝܠܐ ܙܥܘܪܐ ܩܕ ܥܒܝܪܐ ܗܘܐ ܓܘ ܥܘܡܪܐ ܫܡܝܥܐ ܗܘܐ ܩܐܠܝ ܩܐ ܒܒܘ، ܐܡܝܪܐ ܗܘܐ ܐܝ ܒܒܝ ܠܝܢܕܐ ܓܘܪܓ ܝܠܗ. ܚܪܬܐ ܫܘܝܬܢ ܒܙܡܪܐ ܙܡܪܬܐ ܕܥܢܝܕ̈ܐ، ܐܡܝܪܐ ܗܘܐ ܚܙܚ ܠܗ ܒܙܡܪܐ ܚܕ ܡܪܐ ܥܬܝܩܐ. ܝܥܢܝ ܝܠܐ ܙܥܘܪܐ ܪܒܐ ܗܫܝܪ ܝܢܐ ܗܕܝܐ، ܠܐ ܝܢܐ ܐܚܟܝ ܒܓܪܓ ܐܚܟܝ ܙܡܪ̈ܝܬܐ ܝܠܐ ܙܥܘܪܐ ܙܡܪܢ ܩܐ ܕܝܗ ܩܕ ܗܘܝ ܠܝ fans ܕܝܝ. ܝܠܐ ܙܥܘܪܐ ܗܕܝܐ ܙܡܪܬܐ ܟܦܐ ܟܦܐ ܟܠܗ ܝܕܥܝ ܠܗ، ܘܗܕܝܐ ܦܘܛܢ ܚܕܐ ܙܡܪܬܐ ܒܘܫ ܚܝܠܢܬܐ ܡܢ ܟܘ ܡܚܘܪܐ، ܒܚܫܒܢ ܝܠܐ ܙܥܘܪܐ ܒܘܫ ܒܬ ܡܚܒܝ ܠܗ. ܡܢܕܝ ܐܚܪܢܐ ܠܐ ܡܨܝܢ ܡܙܝܕܢ ܡܒܨܪܢ، ܡܓܕ ܪܒܐ ܛܥܢܢܬܐ ܕܡܢܬܐ ܝܘܢ. ܟܠܢܐܝܬ ܣܗܡܐ ܙܘܕܐ 90 ܓܘ 100 ܐܢܫ̈ܐ ܗܘܝܐ ܝܢܐ ܒܪ ܚܨܝ، ܣܢܝܕܐ ܝܢܐ ܐܢܐ 15 ܫܢ̈ܐ. ܫܒܘܩ ܡܢ ܚܘܒܐ ܘܐܝܩܪܐ ܘܡܙܝܕܬܐ ܕܙܡܪ̈ܝܬܐ ܘܥܒܕܐ ܙܡܪ̈ܝܬܐ ܡܢ ܟܠ ܚܕ ܫܪܟܐ ܘܡܢ ܟܠ ܚܕ ܦܨܠܐ ܩܐ ܓܘܪܐ ܙܥܘܪܐ، ܡܓܕ ܐܢܐ ܒܬ ܥܒܕܢ ܘܒܬ ܓܪܒܢ ܥܒܕܢ ܒܘܫ ܙܘܕܐ ܘܒܘܫ ܙܘܕܐ، ܡܢ ܣܒܒ ܪܒܐ ܐܝܬ ܠܝ ܐܝܩܪܐ ܩܐ ܙܡܪܬܐ ܘܩܐ ܐܘܡܢܘܬܐ، ܩܐ art، ܟܐ ܡܚܒܢ ܪܒܐ ܡܢ ܙܥܘܪܘܬܝ. ܘܟܡܐ ܓܪܒܢ ܦܠܛܢ ܚܕ ܡܢܕܝ ܒܘܫ ܨܦܝܝ، ܘܒܘܫ ܨܦܝܝ ܒܬ ܐܬܐ ܡܢ ܚܡܪܐ ܥܬܝܩܐ ܘܡܢ ܫܠܡܐ ܥܠ ܐܪܥܐ، ܘܒܬ ܚܙܝܬܘܢ ܠܗ ܘܗܡܘܢܐ ܝܘܢ ܒܬ ܡܚܒܝܬܘܢ ܠܗ. ܗܠܒܬ ܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ، ܐܝܟ ܫܪܟܬܐ ܒܕܐܗܐ ܥܒܘܕܘܬܐ، ܡܘܬܒܬܐ ܝܠܗ ܒܘܛܘܠܐ ܕܫܡܦܝܢ ܥܠ ܡܝܙܘ̈ܬܘܟܘܢ، ܒܛܠܒܐ ܡܢܘܟܘܢ ܟܠܘܟܘܢ ܕܗܘܝܬܘܢ ܗܙܪ ܩܕ ܫܪܟܚ ܥܡ ܙܡܪܬܢ ܡܘܚܒܬܐ ܠܝܢܕܐ ܓܘܪܓ ܒܝܘܒܠܐ ܕ10 ܫܢ̈ܐ ܕܙܡܪܬܐ. ܗܠܒܬ ܗܡܢܢ ܐܠܗܐ ܝܗܒܠ ܟܠ ܚܕ ܐܢܫܐ ܡܐܟ ܠܒܗ، ܐܝܢܐ ܗܪ ܒܕܗܝ ܥܕܢܐ ܗܡܢܢ ܩܕ ܟܠ ܚܕ ܐܢܫܐ ܝܗܒܠ ܦܘܪܥܢܐ ܥܠ ܫܘܠܢ̈ܐ ܕܝܗ. ܡܗܝܡܢ ܪܒܐ ܫܪܫܝܢ ܘܟܫܚܢ ܒܫܘܠܢ̈ܝ، ܥܠ ܫܘܠܢ̈ܝ ܥܠ ܙܘܠܩܠܐ، ܥܠ ܬܝܦܐ ܕܟܐ ܦܠܛܢ ܠܗܘܢ، ܘܒܚܫܒܢ ܫܪܫܝܬܝ ܣܗܡܐ ܙܘܕܐ ܟܐ ܦܠܛܐ ܒܕܐܢܝ ܕܫܢ̈ܐ ܘܦܫܟܫ̈ܐ ܕܝܗܒܝ ܠܗܘܢ ܩܐ ܕܝܝ. ܐܝ ܕܫܢܐ ܩܕ ܒܘܫ ܪܫܝܬܐ ܡܨܝܢ ܬܢܝܢ ܘܗܡܫܐ ܒܥܝܢ ܡܛܝܢ ܗܘܐ ܥܠܘܗ ܝܗܘܐ ܕܫܢܐ ܠܘܚܐ ܐܣܛܘܢܬܐ ܕܗܒܐ، ܩܕ ܝܢܐ ܙܡܪܬܐ ܩܕܡܝܬܐ ܩܕ ܦܝܫܬܐ ܗܘܐ ܝܗܒܠܬܐ ܩܐ ܕܝܗ، ܠܘܚܐ ܕܗܒܢܝܬܐ. ܘܡܓܕ ܐܝ ܥܕܢܬܐ ܟܠܗ ܫܪܫܝܬܝ ܦܠܛܐ ܗܘܐ. ܚܕ ܡܢܕܝ ܪܒܐ ܠܐ ܡܬܢܫܝܢܐ ܗܘܐ ܓܘ ܚܝܝ، ܘܠܐ ܒܚܫܒܐ ܡܢܫܝܢ، ܘܒܚܝܠܐ ܕܐܠܗܐ ܗܘܝ ܠܝ ܒܘܫ ܙܘܕܐ، ܗܠܒܬ ܐܢ ܦܠܚܢ ܒܘܫ ܙܘܕܐ ܘܒܘܫ ܩܫܝܐ. ܡܛܐ ܠܢ ܠܟܘܡܐ ܚܘܪܐ، ܗܠܒܬ ܚܕ ܚܝܠ ܚܕܬܐ ܓܘ ܢܩܡܐ ܐܬܘܪܝܐ، ܓܘ ܗܘܙ ܐܬܘܪܝܐ. ܐܬܐ ܠܝ ܐܡܝܪܝ ܩܐ ܐܒܪܗܡ ܠܙܪ ܒܥܝܢ ܐܝ ܙܡܪܬܐ ܟܬܒ ܠܝ ܗܘ paragraph ܩܕܡܝܐ، ܗܘ قطعة ܩܕܡܝܐ ܡܢ ܙܡܪܬܐ. ܐܕܝ ܝܠܗ ܝܘܡܐ ܟܘܡܐ ܝܘܡܐ ܚܘܪܐ، ܘܚܪܬܐ ܗܘ ܫܘܪܐ ܠܗ ܒܟܬܒܐ ܥܠ ܕܗܝ ܚܝܠ ܕܝܢ ܗܘܐ ܒܢܝܬܘ ܕܙܡܪܬܐ. ܗܠܒܬ ܙܡܪܬܐ ܗܠ ܐܕܝܐ ܚܝܬܐ ܝܠܗ ܘܪܒܐ ܐܢܫ̈ܐ ܡܚܒܝ ܠܗ ܣܗܡܐ ܙܘܕܐ، teenagers، ܝܠ̈ܐ ܓܗܝܠ̈ܐ. ܘܗܠܒܬ ܦܠܚ ܠܝ ܡܢ ܚܕ ܡܚܝܢܐ ܕܡܘܣܝܩܘܪܐ ܡܫܡܗܐ ܗܘ ܕܝܗܘܐ ܡܝܩܪܐ ܕܘܝܕ ܬܒܪܝܙܝ، ܐܪܕܠܢ ܬܒܪܝܙܝ، ܡܢ ܕܝܠܗ ܥܒܝܕܐ ܚܕ motion picture، ܫܩܝܠܐ ܝܠܗ award ܓܘ ܐܘܣܬܪܠܝܐ ܒܚܕ ܦܝܠܡܐ ܐܚܪܢܐ ܪܒܐ ܚܝܠܢܐ، The Navigator، ܐܝܟ ܕܠܢ ܒܚܠܛܐ. ܦܠܚ ܠܝ ܘܙܡܪܬܐ ܕܠܐ ܝܠܗ ܗܘܝܬܐ ܟܬܝܒܐ ܠܝ ܓܢܝ، ܘܗܠ ܐܕܝܐ ܐܘܦ ܐܝ ܙܡܪܬܐ ܪܒܐ ܟܐ ܡܚܒܝ ܠܗ ܓܘܢܩ̈ܐ ܚܡܬ̈ܐ. ܘܫܪܟܐ ܕܙܡܪ̈ܝܬܐ ܐܚܪ̈ܢܐ ܒܘܬ ܣܘܪܐ ܕܓܘ ܟܡܦܐ ܕܟܬܝܒܐ ܠܗ ܐܒܪܗܡ ܠܙܪ ܘܡܘܬܒ ܠܝ ܗܘܙ ܥܠܘܗ. ܫܘܪܐ ܠܝ ܣܗܡܐ ܙܘܕܐ ܟܡܐ ܕܚܙܝܬܘܢ ܒܘܬ ܙܘܠܩܠܝ، ܒܚܙܝܬܘܢ ܩܕ ܟܡܐ ܕܒܐܬܝܐ ܝܗܘܐ ܙܘܠܩܠܐ 6، 7 ܘ8، ܒܚܙܝܬܘܢ ܪܒܐ ܡܢ ܗܘܙ̈ܐ ܐܢܐ ܡܘܬܒܐ ܠܝ، ܒܣܒܒ ܠܐ ܒܥܝܢ ܗܘܐ ܐܚܪܢܐ ܗܘܙ، ܗܝܟ ܗܘܙ ܢܘܟܪܝܐ، ܠܐ ܒܥܝܢ ܐܚܪܢܐ ܗܘܙ، ܒܥܝܢ ܗܘܐ ܡܬܢ ܗܘܐ ܙܡܪ̈ܝܬܐ ܚܕ ܒܣܗܡܐ ܕܓܢܝ، ܒܪܓܫܢ ܗܘܐ ܩܕ ܙܡܪܬܐ ܐܬܘܪܝܬܐ ܓܪܓ ܗܘܝ ܠܗ ܗܘܙ ܕܓܢܗ. ܗܕܟܐ ܬܚܡܢܬܝ ܝܠܗ ܘܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܣܙܓܪܝ. ܘܗܠܒܬ ܡܢܕܪܫ ܫܘܪܫܝ ܠܢ ܥܠ ܕܗܘ ܙܘܠܩܠܐ ܘܐܬܐ ܠܗ ܙܘܠܩܠܐ ܗܘ ܐܚܪܝܐ ܕܪܩܕܐ، ܗܘ ܕܝܠܗ ܚܡܪܐ ܥܬܝܩܐ. ܚܡܪܐ ܥܬܝܩܐ ܚܕ ܫܢܬܐ ܗܘܐ ܠܝ ܦܠܚܐ ܥܠ ܙܡܪܬܐ ܠܗܘܙ ܓܢܗ ܘܚܒܪܢܗ، ܚܙܝܬܘܢ ܪܒܐ ܦܫܝܛܐ، ܐܝܢܐ ܪܒܐ ܙܚܡܬ ܝܗܘܐ. ܘܙܡܪ̈ܝܬܐ ܐܚܪ̈ܢܐ، ܙܡܪܬܐ ܕܒܪܘܪ ܟܬܝܒܐ ܠܗ ܩܐ ܕܝܝ ܡܢܕܪܫ ܫܡܥܘܢ ܟܝܢܐ ܡܢ ܐܬܪܐ ܕܣܘܝܕܢ. ܗܘ ܪܒܐ ܟܐ ܚܕܐ ܒܙܡܪ̈ܝܬܐ ܓܗ ܕܙܡܪܢ ܠܗܘܢ، ܙܡܪ̈ܝܬܐ ܕܝܗ، ܘܣܗܡܐ ܙܘܕܐ ܙܡܪ̈ܝܬܗ ܕܒܝܚܐ ܠܗ ܩܐ ܕܝܝ ܗܘܐ ܪܒܐ ܒܣܝܡܐ. ܘܒܝܠ ܐܢܐ ܘܐܢܬ ܡܢܕܪܫ ܐܒܪܗܡ ܠܙܪ، ܘܗܠܒܬ arrangement ܕܝܗ ܝܗܘܐ ܒܝܕ ܚܕ ܓܘܢܩܐ ܓܗܝܠ ܥܒܝܕܐ ܠܗ ܒܚܕ ܐܘܪܚܐ ܪܒܐ ܚܕܬܐ، ܡܝܩܪܐ ܓܘܪܓ ܚܘܫܒܐ، ܘܐܬܐ ܠܗ ܩܐ ܕܝܝ ܐܡܝܪܗ ܒܘܬ ܚܝܠ ܙܡܪܬܐ ܕܟܦܐ ܟܦܐ، ܐܡܝܪܗ ܩܐ ܕܝܝ ܐܝܬ ܠܝ ܚܕܐ ܙܡܪܬܐ ܚܕܟܡܐ ܒܙܕܥܝܐ ܝܗܘܐ ܕܐܡܪܬ، hesitant ܝܗܘܐ ܩܕ ܐܡܪ ܗܘܐ ܠܝ، ܐܡܝܪܗ ܠܐ ܝܘܢ ܒܝܕܥܝܐ ܐܢܬ ܚܕܟܡܐ ܠܒܢܬܐ ܝܘܬ ܐܝܓܗ ܕܡܝܬ ܚܕ style ܚܕܬܐ، ܚܕ ܣܟܝܡܐ ܚܕܬܐ ܓܘ ܙܡܪܬܐ ܐܬܘܪܝܬܐ. ܐܝܬܠܢ ܚܕ rapper ܫܡܗ ܝܠܗ ܘܠܝܕ ܘܗܕܟܐ ܝܠܗ، ܘܡܘܫܡܥ ܠܗ ܩܐ ܕܝܝ ܐܝܟ ܕܝܗܘܐ video ܓܘ ܒܝܬܗ ܕܐܟܝ ܒܙܡܪ ܗܘܐ ܠܗ. ܟܠܐ ܠܗ، ܐܡܝܪܗ ܡܘ ܒܚܫܒܬ؟ ܐܡܝܪܝ ܪܒܐ ܚܝܠ ܨܕܢܬܐ ܝܠܗ، perfect. ܒܬ ܐܙܠܚ ܠܩܕܡܐ ܒܝܗ. ܟܦܐ ܟܦܐ، ܡܢ ܐܢܫ̈ܐ ܓܘܪ̈ܐ ܗܠ ܝܠ̈ܐ ܙܥܘܪ̈ܐ، ܟܠ ܕܘܟܬܐ ܓܘ ܟܠ ܩܘܢܓܝܬܐ ܡܚܝܐ ܗܘܐ ܟܦܐ ܩܐ ܕܗܝ ܙܡܪܬܐ. ܚܪܬܐ ܐܬܐ ܠܢ، ܦܠܚ ܠܝ ܡܢ ܕܗܝ ܫܢܬܐ ܘܒܬܪ، ܗܠܒܬ ܒܥܝܢ ܡܕܥܢ ܩܕ ܚܡܪܐ ܥܬܝܩܐ ܓܘ ܚܕ ܫܢܬܐ ܩܘܪܒ 5000 ܙܘܒܢܝ copies ܐܚܟܝ ܓܘ ܐܡܪܝܟܐ. ܚܕ ܡܢ ܬܝܦܐ ܒܘܫ ܩܕ ܙܘܒܢܐ ܝܠܗ، ܒܠܟܐ ܕܡܨܝܢ ܐܡܪܢ ܓܘ ܒܙܪ ܕܐܬܘܪ̈ܝܐ، ܘܗܠ ܐܕܝܐ ܙܒܘܢܐ ܝܠܗ. ܘܢܘܟܪ̈ܝܐ ܙܒܝܢܘ ܝܢܐ. ܚܪܬܐ ܐܬܐ ܠܢ ܙܡܪܬܐ ܕܫܠܡܐ ܥܠ ܐܪܥܐ، ܦܠܚ ܠܝ ܥܠܘܗ ܚܕ ܫܢܬܐ، ܟܬܒ ܠܝ ܗܘܙܘܗ ܘܚܒܪܢܘܗ، ܩܕ ܝܗܘܐ ܪܒܐ ܬܘܚܡܢܝ ܒܘܬ ܦܠܫܐ، ܦܠܫܐ ܕܗܘܐ ܠܗ ܒܝܠ ܐܡܪܝܟܐ ܘܐܬܪܐ ܕܒܝܬ ܢܗܪܝܢ، ܘܙܠܘܡܝܐ ܚܙܐ ܠܝ ܘܟܦܢܐ ܚܙܐ ܠܝ، ܠܐ ܐܚܟܝ ܓܘ ܒܝܬ ܢܗܪܝܢ، ܕܝܠܢܐܝܬ ܓܘ ܒܝܬ ܢܗܪܝܢ ܘܐܬܪ̈ܘܬܐ ܐܚܪ̈ܢܐ، ܓܘ ܐܦܪܝܩܐ، ܟܘܡܐ، ܚܘܪܐ، ܡܘܕܝ ܦܨܠܐ ܕܒܪܢܫܐ ܐܝܬ ܚܙܐ ܠܝ ܪܒܐ ܟܦܢܐ ܐܝܬ، ܡܐܟ ܚܕ ܙܡܪܬܐ ܝܠܗ، ܚܕܐ ܙܡܪܬܐ ܝܠܗ، ܝܠܗ ܦܪܦܠܬܐ ܒܐܠܗܐ ܩܐ ܫܠܡܐ. ܫܘܪܐ ܠܝ ܒܟܬܒܐ ܚܒܪܢܘܗ ܒܕܡܥܐ ܕܥܝܢܝ ܡܗܝܡܢ. ܚܕ ܙܡܪܬܐ ܝܠܗ hardcore gospel. ܓܗܐ ܩܕܡܝܬܐ ܙܡܪܬܐ gospel ܥܒܪܐ ܝܠܗ ܓܘ ܙܡܪܐ ܐܬܘܪܝܐ، revised ܚܒܪܢܘܗ، ܫܚܠܦܬܐ ܕܚܒܪܢܘܗ ܡܐܟ ܕܝܢܐ ܗܘܐ ܠܗ ܒܚܕ producer، ܐܝܢܝ ܝܠܗ ܚܕܐ ܚܡܬܐ ܪܒܐ ܦܠܚܬܐ ܓܘ Hollywood، ܡܝܩܪܬܐ Michelle Rossi، ܘܫܪܟܬܐ ܐܫܘܪ ܐܬܘܪܝ ܥܒܝܕܐ ܠܗ ܐܝ ܙܡܪܬܐ ܪܒܐ ܚܝܠܢܬܐ ܒarrangement ܥܒܝܕܐ ܠܗ. ܘܥܡ ܫܪܟܬܐ ܕܕܣܬܐ ܕܙܡܪ̈ܐ، ܬܚܘܬ ܡܕܒܪܢܘܬܐ ܕܪܒܝ ܓܘܐܢ ܝܘܣܦ، ܕܣܬܐ ܕܙܡܪ̈ܐ ܕܥܘܡܪܐ ܕܡܪܝ ܓܝܘܪܓܝܣ، ܐܢܐ ܕܟܐ ܚܫܒܢ ܝܢܐ ܐܢ ܩܕܡܝ̈ܐ ܓܘ ܟܠܗ ܕܘܢܝܐ ܕܐܬܘܪ̈ܝܐ، ܪܒܐ ܚܝܠܢ̈ܐ ܝܢܐ. ܫܪܝ ܡܢ ܐܢܫ̈ܐ ܓܘܪ̈ܐ ܗܠ ܝܠ̈ܐ ܙܥܘܪ̈ܐ، ܫܘܪܐ ܠܗܘܢ ܒܙܡܪܐ ܫܠܡܐ ܥܠ ܐܪܥܐ. ܡܓܕ ܚܕܐ ܙܡܪܬܐ ܪܒܐ ܡܘܚܕܝ ܠܗ ܩܐ ܠܒܝ ܘܒܥܝܢ ܗܘܐ Christmas، ܡܚܒܢ Christmas ܪܒܐ، ܥܕܢܬܐ ܕܒܝܬ ܝܠܕܐ ܕܡܪܢ، ܡܐܟ ܫܠܡܐ ܫܪܐ ܥܠ ܐܪܥܐ ܟܠ ܫܢܬܐ ܥܕܢܬܐ ܕChristmas، ܙܡܪܝ ܙܡܪ̈ܝܬܐ ܐܚܪ̈ܢܐ، ܫܘܚܠܦܐ ܠܝ ܡܢ ܓܒܐ ܕܫܡܥܚ ܗܘܐ ܠܗܘܢ Oh Christmas Tree، ܐܝܠܢܐ ܕܥܐܕܐ ܗܘܐ ܠܗ. ܝܠ̈ܐ ܙܥܘܪ̈ܐ ܫܘܪܐ ܠܗܘܢ ܒܙܡܪܐ ܘܟܠ ܫܢܬܐ ܒܬ ܫܡܥܝ ܠܗ ܐܗܐ ܙܘܠܩܠܐ، ܡܓܕ ܠܐ ܝܠܗ ܙܘܠܩܠܐ ܕܪܩܕܐ ܘܙܡܪܐ. ܟܐ ܡܚܒܢ ܪܒܐ ܡܠܐܟ̈ܐ، ܟܐ ܡܚܒܢ ܫܟܠܐ ܕܡܠܐܟ̈ܐ، ܟܐ ܡܚܒܢ ܩܝܡܝܬܐ ܕܡܠܐܟ̈ܐ. ܚܕܐ ܙܡܪܬܐ ܦܘܠܛܬܐ ܝܘܢ ܬܚܘܬ ܓܘܠܦܢܐ ܕܡܠܐܟܐ، ܝܠܗ title، ܫܡܐ ܕܙܘܠܩܠܐ ܚܕܬܐ ܕܝܠܗ ܒܐܬܝܐ. ܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܒܬ ܡܚܒܝ ܠܗ. ܐܗܐ tape ܬܠܬܐ ܐܢܫ̈ܐ ܦܠܚܐ ܝܢܐ ܥܠܗ، ܗܠܒܬ ܒܣܗܡܐ ܙܘܕܐ ܕrecording ܕܝܢ ܗܘܐ ܠܗ ܟܣ Joe Ivanoff ܓܘ Blue Heart Recording، Blue Hearts Recording. ܘܗܪ ܗܕܟ ܦܠܚܐ ܝܠܗ ܥܠܗ ܡܝܩܪܐ Joe Ivanoff، ܥܡ ܕܣܬܐ ܕܡܘܣܝܩܘܪ̈ܐ Three Brothers Band، ܦܠܚܐ ܝܢܐ ܠܚܕܟܡܐ ܙܡܪ̈ܝܬܐ ܘܗܪ ܗܕܟ ܚܡܫܐ ܙܡܪ̈ܝܬܐ ܦܠܚܐ ܝܠܗ ܥܠܗ ܡܝܩܪܐ ܐܫܘܪ ܐܬܘܪܝ. ܗܡܘܢܐ ܝܘܢ ܒܬ ܡܨܘܐ ܠܚܝܠܘܟܘܢ ܐܝܟ ܗܡܫܐ. ܒܥܝܢ ܦܠܛܢ tape ܒܘܫ ܨܦܝܝ، ܚܕ ܒܘܫ ܡܢ ܕܗܘ ܐܚܪܢܐ، ܡܢ ܣܒܒ ܐܢ ܠܐ ܗܘܐ tape ܐܚܪܝܐ ܒܘܫ ܨܦܝܝ، ܥܕܢܬܐ ܠܢܕܐ George ܦܪܩܐ ܝܠܗ. ܗܡܘܢܐ ܝܘܢ ܩܕ ܐܘܐ tape ܒܬ ܡܨܘܐ ܡܢܕܪܫ ܠܚܝܠܘܟܘܢ ܘܪܒܐ ܦܠܚܢ ܩܫܝܐܝܬ ܥܠܗ. ܐܝܟ ܕܝܢ ܗܕܝܐ ܦܠܚܐ ܠܙܘܠ ܚܙܘܐ، ܣܥܬ 12 ܒܠܝܠܐ ܝܠܗ، 2 ܣܥܬ̈ܐ ܒܕܡܟܚ، ܐܢܐ، ܡܝܩܪܐ ܐܕܡܘܢ، ܡܝܩܪܐ ܗܘܪܡܙ. ܘܒܩܝܡܚ ܣܥܬ 4 ܒܬ ܐܙܠܚ، ܒܫܩܠܚ ܙܡܪܬܐ ܕܙܪܥ ܠܝ ܟܣ ܝܡܐ. ܩܕܡܬܐ ܒܓܝ 2 ܣܥܬ̈ܐ ܠܐ ܡܨܚ ܕܡܟܚ. ܝܘܡܐ ܬܪܝ ܒܬ ܐܙܠܢ studio ܘܒܫܪܝܢ ܦܘܠܚܢܐ ܥܠ ܕܐܗܐ tape ܐܚܪܝܐ. ܚܝܘܬܐ ܕܙܡܪܐ ܠܐ ܝܠܗ ܙܚܡܬ، ܐܙ ܪܒܐ ܙܚܡܬ ܝܠܗ ܦܚܠܬܐ، ܠܐ ܝܠܗ ܣܢܝ. ܠܐ ܝܠܗ ܐܚܟܝ ܣܦܪ̈ܐ، ܠܐ ܝܠܗ this beautiful luxury lifestyle ܕܗܡܫܐ ܚܫܒܝܬܘܢ. ܡܗܝܡܢ ܥܕܢܬܐ ܐܚܟܝ ܡܨܚ ܓܘ airplane ܕܡܟܚ، ܝܢ ܓܘ airport، ܝܢ ܚܕ ܓܗܐ ܠܩܢܦܐ ܓܘ studio. ܕܝܠܢܐܝܬ ܓܢܝ ܪܒܐ ܫܪܫܝܢܐ. ܡܢ ܗܕܟ ܟܐ ܚܙܝܬܘܢ tape ܕܝܝ ܪܒܐ ܝܢܐ ܨܦܝܝ، ܡܨܒܝܢܐ ܕܚܝܠ 90 ܓܘ 100، ܡܨܝܢ 95 ܓܘ 100، ܗܕܟܐ ܝܘܢ confident ܒܫܘܠܐ ܕܓܢܝ. ܘܠܐ ܡܠܝܙܢ ܦܠܛܐ tape ܟܠ ܬܠܬܐ ܝܪ̈ܚܐ. ܟܐ ܫܩܠܐ ܥܕܢܐ، ܡܢ ܣܒܒ ܟܐ ܓܡܥܢ ܚܒܪ̈ܢܐ، ܠܐ ܟܠ ܕܝܗܒ ܠܝ ܚܒܪ̈ܢܐ ܫܩܠܢ ܠܗܘܢ. ܒܥܝܢ ܡܕܟܪܢ ܩܕ ܡܘܢܫܝ ܠܝ ܐܡܪܢܘܟܘܢ، ܐܝܬ ܗܘܐ ܠܝ ܬܪܝ ܟܬܒ̈ܐ ܩܕ ܝܢܐ ܘܝܠܣܘܢ ܕܕܝܫܘ ܡܢ ܐܬܪܐ ܕܟܢܕܐ ܟܬܝܒܐ ܝܠܗ، ܠܐ ܚܠܨܬ ܠܝ ܓܘ ܕܪܢܢܘܟ، ܘܗܪ ܗܕܟ ܐܠܗܐ ܡܢܚ ܠܗ ܡܝܩܪܐ ܐܢܘܪ ܗܘܐ ܟܬܝܒܐ ܝܠܗ ܙܡܪܬܐ ܕܐܝܠܢܐ، ܡܢ ܕܗܘ tape ܕclassical، tape ܕܐܬܘܪܝܐ. ܐܢ ܡܘܢܫܝܬܢ ܘܐܢ ܒܨܘܪܘܬܐ ܗܘܝܬܐ ܝܠܗ ܩܐ ܟܠ ܕܐܢܝ ܕܝܢܐ ܣܢܝܕܐ ܩܐ ܕܝܝ ܘܗܝܒܝ ܗܘܙܐ ܘܫܪܘܟܐ ܥܡܝ ܓܘ ܕܐܗܐ ܐܘܡܢܘܬܐ ܕܠܝܢܕܐ ܓܘܪܓ، ܚܝܐ ܓܢܘܟܘܢ ܡܗܝܡܢ. ܐܝܬ ܠܝ ܐܝܩܪܐ ܒܝܘܟܘܢ ܟܠܘܟܘܢ. ܬܚܡܢܬܝ ܒܐܢܫ̈ܐ ܝܠܗ ܦܪܝܫܬܐ، ܝܠܗ ܚܙܢ ܐܢܫ̈ܐ ܐܚܟܝ ܒܥܝܢܐ ܦܓܪܢܐܝܬ، ܚܙܢ ܠܗܘܢ ܒܪܘܚܢܐܝܬ. ܡܢ ܣܒܒ ܐܠܗܐ ܚܫܒܢ ܒܪܝܢ ܝܠܗ ܦܓܪܢܐܝܬ، ܦܓܪܢ ܡܡܝܘܬܗ ܝܠܗ، ܣܒܒ ܦܓܪܐ ܠܐ ܝܠܗ ܐܢܢܩܝܐ. ܡܢ ܗܕܟ ܟܐ ܫܒܩܚ ܠܗ ܓܘ ܒܝܬ ܩܒܪ̈ܘܬܐ. ܪܘܚܢܐܝܬ، ܪܘܚܢ ܦܝܫܐ ܝܠܗ ܘܒܚܫܒܢ ܐܠܗܐ ܝܥܒܕ ܠܢ judge، ܟܐ ܬܚܡܢ ܒܣܢ ܐܝܟ ܪܘܚܐ ܕܝܢ، ܠܒܐ ܕܝܢ ܟܡܐ ܨܦܝܝ ܝܠܗ. ܒܚܫܒܢ ܨܦܝܘܝܬ̈ܐ ܕܥܒܕܚ ܠܗܘܢ ܐܚܢܢ ܐܬܘܪ̈ܝܐ، ܐܢܐ ܒܚܫܒܢ ܐܝܟ ܡܨܝܬܢ ܥܒܕܚ ܠܗܘܢ ܘܒܘܫ ܙܘܕܐ ܡܢ ܡܨܝܬܢ. ܒܚܙܝܐ ܝܘܚ ܪܒܐ ܐܢܫ̈ܐ ܒܫܩܠܐ ܝܢܐ ܕܝܢܐ ܥܠ ܒܬܘ̈ܬܐ ܐܚܟܝ ܩܕ ܗܝܪܝ ܐܚܘܢܘ̈ܬܐ ܘܚܙܡܢ̈ܐ ܓܘ ܓܪܒܝܐ. ܗܠܒܬ ܐܝܐ ܟܠܗ ܩܐ ܒܘܬ ܢܝܫܐ ܕܡܠܬܢ ܩܕ ܫܡܢ ܦܐܫ ܠܐ ܬܠܩ. ܘܒܚܫܒܐ ܝܘܢ ܩܕ ܪܘܚܐ ܕܝܢ ܗܘܝܐ ܚܝܬܐ ܗܠ ܐܒܕ. ܐܝܐ ܝܠܗ ܬܚܡܢܬܐ ܕܟܠ ܚܕ ܐܢܫܐ ܕܝܠܗ ܗܝܘܪܐ ܡܢ ܟܠܗ ܠܒܗ، ܠܐ ܐܢ ܐܢܫ̈ܐ ܕܝܢܐ ܝܬܝܒܐ ܐܝܬ ܠܗܘܢ ܒܘܫ ܡܨܝܬܐ ܡܢ ܚܕ ܐܢܫܐ ܕܠܝܬ ܠܗ، ܘܐܢܝ ܝܬܝܒܐ ܝܢܐ ܪܒܐ ܪܗܬ ܓܘ ܒܬܘ̈ܬܝܗܝ، ܕܡܟܝ ܪܗܬ ܐܝܟ ܕܗܝܟ ܡܢܕܝ ܠܝܬܢ. ܐܢܐ ܒܚܫܒܬܝ ܩܕ ܚܕ ܡܢ ܗܝܒܝ̈ܐ ܒܘܫ ܓܘܪ̈ܐ ܩܕ ܡܠܬܢ ܐܬܘܪܝܬܐ ܬܘܠܩܬܗ ܝܠܗ، ܘܐܢܐ ܡܢ ܙܥܘܪܘܬܝ ܚܙܝܬܘܢ ܗܘ ܚܠܡܐ ܢܦܝܠܐ، ܗܘ ܕܝܗܘܐ ܩܛܠܐ ܕܐܠܗܐ ܡܢܚ ܠܗ ܡܪܝ ܫܡܥܘܢ، ܡܪܝ ܐܝܫܐ ܫܡܥܘܢ. ܗܘ ܝܗܘܐ ܚܕ major loss ܩܐ ܡܠܬܢ ܐܬܘܪܝܬܐ، ܘܗܠ ܐܕܝܐ ܬܚܡܢܢ ܒܣܗ. ܘܐܢ ܚܕ ܝܘܡܐ ܩܕ ܪܒܐ ܡܢ producers and directors ܛܠܝܒܐ ܝܢܐ ܡܢܝ ܩܕ ܫܪܟܢ ܓܘ ܚܕ ܦܝܠܡܐ ܥܒܕܢ، ܗܘ ܒܬ ܗܘܝܐ ܒܘܬ ܚܝܘܬܐ ܝܢ ܒܘܬ ܩܛܠܐ ܕܡܪܝ ܫܡܥܘܢ. ܪܒܐ ܒܬ ܗܘܝܢ ܪܙܝ ܘܪܒܐ ܒܬ ܗܘܝܢ ܗܙܪ، ܡܢ ܣܒܒ ܠܐ ܒܥܝܢ ܛܠܢ ܚܕ ܦܝܠܡܐ ܩܕ ܠܐ ܗܘܝܐ ܩܨܬܗ ܕܘܙ. ܡܚܒܢ ܗܘܝܢ ܡܐܟ Anthony Hopkins, my favorite actor. ܒܠܟܐ ܕܥܕܢܬܐ ܡܠܬܢ ܒܘܫ ܦܪܝܫܐ، ܐܢ ܗܘܝ ܠܢ ܚܕ ܦܝܠܡܐ ܐܬܝ ܠܐܝܬܘܬܐ، ܘܗܪ ܗܕܟ ܗܝܒܝ̈ܐ ܕܝܢ ܒܘܫ ܠܐ ܩܛܝܥܐ. ܗܠܒܬ ܩܝܡܐ ܝܢܐ ܓܘ ܡܠܬܢ ܐܬܘܪܝܬܐ ܪܒܐ ܐܢܫ̈ܐ ܝܠܝܦ̈ܐ، ܘܒܚܝܠܐ ܕܐܠܗܐ ܙܝܕ ܝܘܠܦܢܐ ܓܘ ܡܠܬܐ ܕܝܢ، ܒܝܠ ܓܗܝܠܢ ܘܝܠ̈ܐ ܙܥܘܪ̈ܐ ܕܝܢ ܐܝܡܢ ܕܐܙܠܝ ܠܡܕܪ̈ܫܝܬܐ ܥܠܝ̈ܐ ܘܐܙܠܝ ܩܪܝ، ܡܛܝ ܠܚܕ ܝܘܠܦܢܐ. ܐܝ ܗܘ ܒܘܫ ܡܡܛܝ ܠܗ ܡܠܬܐ ܕܝܢ ܠܚܕ ܪܘܡܪܡܐ ܝܢ ܚܕ ܚܝܠܐ. ܥܕܢܬܐ ܗܝܒܝ ܕܝܢ ܠܐ ܩܛܝܥܐ ܘܥܕܢܬܐ ܪܘܚܐ ܕܝܢ ܒܘܫ ܗܘܝܐ ܪܘܝܚܬܐ، ܒܘܫ ܗܘܝܐ ܡܠܝܬܐ ܡܢ ܟܠ ܚܕ ܡܢܕܝ، ܠܐ ܗܘܚ ܣܦܝܩ̈ܐ ܪܘܚܢܐܝܬ. ܥܕܢܬܐ ܐܢܢܝܘܬܐ ܒܬ ܦܝܫܐ ܒܛܝܠܬܐ، ܣܢܝܬܐ، ܐܢܫ̈ܐ ܒܬ ܗܘܝ ܒܠܝܓ̈ܐ ܒܦܘܠܚܢܐ ܡܢ ܓܒܐ ܕܐܡܝܪܝ ܡܪܐ، ܘܡܢ ܓܒܐ ܕܫܩܠܐ ܬܠܦܘܢ، ܐܘܐ ܗܕܟܐ ܥܒܕ ܠܗ، ܐܘܐ ܗܕܟܐ ܦܠܚ ܠܗ. ܐܢܫ̈ܐ ܒܬ ܗܘܝ ܒܠܝܓ̈ܐ ܒܦܘܠܚܢܐ. ܒܚܫܒܢ ܐܢܐ ܝܢܐ ܐܢܢܩܝܘܬܐ ܕܚܝܘܬܐ، ܐܢܐ ܗܕܟܐ ܚܙܢܗ. ܓܢܝ ܠܐ ܡܨܢ ܚܕܟܡܐ ܪܫܝ ܠܝܬ ܠܝ ܥܕܢܐ ܡܘ ܦܠܢ ܥܒܕ ܡܘ ܠܐ، ܡܢ ܣܒܒ ܪܒܐ ܪܘܚܢܐܝܬ ܡܠܝܬܐ ܝܘܢ، ܘܗܪ ܗܕܟ ܒܠܝܓܬܐ ܝܘܢ ܦܓܪܢܐܝܬ ܡܐܟ ܚܕ ܒܪܢܫܐ، ܘܓܪܓ ܟܠ ܚܕ ܐܢܫܐ ܗܕܟܐ ܗܘܐ. ܚܒܪ̈ܢܝ ܐܚܪ̈ܝܐ ܕܐܡܪܢ ܠܗܘܢ ܩܐ ܝܠ̈ܐ ܕܥܬܝܕ، new generation، ܐܢܝ ܝܢܐ ܐܢܢܩܝܘܬܐ ܓܘ ܡܠܬܢ ܐܬܘܪܝܬܐ. ܐܒܗ̈ܐ ܓܪܓ ܡܣܡܝ ܒܠܐ ܥܠ ܝܠ̈ܐ، ܡܓܕ ܗܘܝ ܐܒܗ̈ܐ. ܠܐ ܐܚܟܝ ܢܦܠܝ ܒܬܪ ܦܘܠܚܢܐ ܘܡܢܫܝ ܐܘܦ ܐܝܓܗ ܕܝܢܐ ܒܐܬܝܐ ܠܒܝܬܐ. ܓܪܓ ܝܬܒܝ ܠܚܕ ܣܘܦܪܐ ܨܠܝ ܨܠܘܬܐ، ܠܐ ܡܢܫܝ ܠܗ ܥܕܬܐ. ܐܢܐ ܝܡܪܝ ܚܕ ܡܬܠܐ، the family that prays together, they stay together. ܡܓܕ ܐܢ ܡܨܠܝ ܐܢܫ̈ܐ ܡܘܕܠܐ ܦܝܫܝ ܡܘܕܠܐ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܢܐ، ܙܕܘܥܬܐ ܕܐܠܗܐ ܓܘ ܠܒܐ ܕܝܠ̈ܐ ܙܪܥܝ ܠܗ. ܥܕܢܬܐ ܡܢ ܪܒܐ ܡܢܕܝܢ̈ܐ ܥܣܩܐ ܘܠܐ ܨܦܝܝ ܘܚܪܒܐ ܒܬ ܥܪܩܝ. ܣܗܡܐ ܙܘܕܐ ܐܝܬܠܢ ܓܘܢܩ̈ܐ ܩܕ ܪܒܐ ܒܫܡܥܐ ܝܘܢ ܩܕ ܐܢܫ̈ܐ ܠܐ ܒܥܝ ܡܕܟܪܘ ܩܕ ܝܢܐ ܓܘ ܕܪ̈ܡܢܢܐ ܘܓܘ ܪܒܐ ܫܘܠܢ̈ܐ ܩܕ ܠܐ ܝܢܐ ܠܚܝܡܐ ܡܢ ܫܡܐ ܕܝܢ ܐܚܢܢ ܓܢܒܪ̈ܐ ܕܝܘܚ ܦܝܫܐ 6000 ܫܢ̈ܐ ܡܗܝܡܢ. ܝܘܠܦܢܐ، ܗܡܙܡܬܐ ܡܢ ܝܠ̈ܐ ܡܚܘܪ̈ܘܬܐ، ܠܐ ܙܕܘܥܬܐ. ܐܒܗ̈ܐ ܓܪܓ ܠܐ ܙܪܥܝ ܙܕܘܥܬܐ ܓܘ ܠܒܐ ܕܝܠ̈ܐ، ܓܪܓ ܗܘܝ ܚܘܪ̈ܘܬܐ ܫܩܠܝ ܝܗܒܝ. ܝܠ̈ܐ ܐܢ ܓܕ ܒܚܙܝܐ ܝܢܐ ܓܢܝܗܝ ܓܘ ܚܕ ܥܣܩܘܬܐ ܐܬܝ ܗܡܙܡܝ ܡܢ ܐܒܗ̈ܐ ܡܦܪܡܝ ܠܗܘܢ ܗܕܟܐ ܗܕܟܐ، ܘܐܢ ܠܐ ܝܢܐ ܦܪܡܘܝܐ ܐܬܝ ܡܢ ܚܕ ܕܘܣܬܐ، ܚܕ ܐܢܫܐ ܨܦܝܝ، ܝܢ ܡܢ ܚܕ ܚܙܡܐ، ܝܢ ܚܕ ܚܒܪܐ ܒܘܫ ܓܘܪܐ ܡܢ ܫܢ̈ܐ ܕܝܗ، ܩܕ ܒܠܟܐ ܕܝܠܦܝ، ܒܠܟܐ ܕܚܕ ܥܕܢܐ ܗܘܐ ܝܘܬܪܢܐ ܝܗܒܠ ܠܗܘܢ. ܐܢܐ ܚܕ ܒܣܗܡܐ ܕܓܢܝ ܒܠܟܐ ܕܪܒܐ teenagers ܫܩܠܐ ܬܠܦܘܢܝ ܗܡܙܡܝ ܡܢܝ. ܚܕ ܚܕ ܓܗܐ ܚܫܒܢ ܓܢܝ ܝܘܢ counselor ܒܘܫ ܡܢ ܙܡܪܬܐ. ܡܗܝܡܢ، ܝܥܢܝ، ܚܕ ܥܪܒܢܐ ܝܠܗ ܩܐ ܕܐܢܝ ܝܠ̈ܐ ܕܗܕܝܐ ܕܒܚܙܝܐ ܝܢ ܠܝܬ ܡܠܬ ܫܦܝܪܬܐ ܚܙܢ ܓܘ ܡܫܬܘܝܬ̈ܐ ܕܝܢ، ܒܢܬ̈ܐ ܕܝܢ ܗܕܟܐ ܫܦܝܪ̈ܐ ܘܝܠ̈ܐ ܕܝܢ ܫܦܝܪ̈ܐ. ܐܠܗܐ ܡܢܬܐ ܡܢ ܟܠܗ، ܐܠܗܐ ܫܪܐ ܚܘܒܐ ܘܫܠܡܐ، ܟܦܢܐ ܡܨܘܝ ܠܗ، ܐܝܟܐ ܕܝܢܐ ܓܘ ܟܠ ܚܕ ܩܘܢܓܝܬܐ، ܠܐ ܐܚܟܝ ܩܐ ܐܬܘܪ̈ܝܐ، ܐܝܓܗ ܟܠ ܚܕ ܩܘܢܓܝܬܐ ܕܕܘܢܝܐ. ܩܠܐ ܕܒܘܡܒܐ ܐܚܪܢܐ ܠܐ ܫܡܥܚ ܒܚܝܠܐ ܕܐܠܗܐ، ܠܐ ܩܠܐ ܕܕܒܢܓܐ، ܠܐ ܩܠܐ ܕܗܝܟ ܡܢܕܝ ܒܚܝܠܐ ܕܐܠܗܐ. ܚܝܚ ܓܘ ܚܕ ܕܘܢܝܐ ܡܠܝܬܐ ܡܢ ܫܠܡܐ، ܩܕ ܡܠܐܟ̈ܐ ܕܓܘ ܫܡܝܐ ܡܒܣܡܝ ܒܕܐܗܐ ܐܪܥܐ ܕܝܠܗ ܐܠܗܐ ܒܒܐ ܕܪ̈ܚܡܐ ܒܪܝܐ ܩܐ ܕܝܢ. ܥܕܢܬܐ ܒܬ ܚܝܚ ܒܚܕ ܢܦܣ ܘܚܕ ܪܘܚܐ ܪܒܐ ܫܦܝܪܬܐ ܗܠ ܐܒܕ ܐܒܕܝܢ، ܘܩܐ ܡܠܬܢ ܐܬܘܪܝܬܐ ܚܘܒܐ ܘܫܠܡܐ. Peace. ܐܝܬ ܗܘܐ ܠܝ ܚܕ ܢܣܝܢܐ ܪܒܐ ܓܘܪܐ ܩܐ ܕܝܝ ܐܝܡܢ ܡܝܘܚܢܢ ܢܝܢܘܣ ܟܟܘ ܥܒܕ ܗܘܐ ܠܗ ܩܐ ܕܝܝ ܙܡܪܬܐ ܫܠܡܐ ܥܠ ܐܪܥܐ، Peace on Earth، ܓܘ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܘܬܓܒܪ ܗܘܐ ܠܗ ܩܐ ܕܝܝ ܚܕ ܚܘܪܙܐ ܪܒܐ ܫܦܝܪܐ ܩܐ، ܝܗܘܐ ܕܫܢܐ ܩܐ ܢܣܝܢܐ ܕܝܝ ܓܘ ܙܡܪܐ ܐܬܘܪܝܐ ܩܐ 25 ܫܢ̈ܐ ܓܘ ܥܕܬܐ ܘ15 ܫܢ̈ܐ ܥܠ ܒܝܡܐ ܐܬܘܪܝܐ. Thank you, ladies. Okay, this is Nice. Thank you. Plain, nice makeup. ܒܣ ܐܢܬ ܪܒܐ ܥܝܢܟ ܫܦܝܪܐ. ܐܢܐ ܓܘܠܐ ܒܣ ܠܐ ܩܢܝ ܩܢܘܢ ܫܩܢ ܐܚܬܢ ܕܠܚ. ܗܠܒܬ ܠܐܟܐ ܒܚܙܝܐ ܝܬܘܢ ܩܕ ܥܒܘܕܐ ܕܙܡܪܬܐ ܫܠܡܐ ܥܠ ܐܪܥܐ، ܩܕ ܦܝܫܬܐ ܝܗܘܐ ܡܘܪܝܙܬܐ ܒܝܕ director ܡܫܡܗܐ ܢܝܢܘܣ ܟܟܘ، ܐܘܢ ܝܕܥܝܬܘܢ ܟܠܘܟܘܢ ܥܒܝܕܐ ܝܠܗ ܦܝܠܡܐ ܣܘܕܢܐ ܫܦܝܪܐ، ܐܘܬܪ ܐܓܠܝܩܐ. ܘܒܚܙܝܐ ܝܬܘܢ ܗܠܒܬ ܟܠܗ ܐܢܝ ܝܢܐ ܥܒܘܕܐ ܕܚܘܪܙܐ ܘܦܪܣ ܩܠܐ، ܘܗܠܒܬ ܦܪܣ ܚܙܘܐ ܙܐ ܕܣܝܕܢܝ، ܐܘܣܬܪܠܝܐ. ܡܓܕ ܚܡܠ ܗܘܐ ܠܢ ܒܝܘܬܐ ܕܐܘܐ ܙܘܠ ܚܙܘܐ ܕܫܠܡܐ ܥܠ ܐܪܥܐ. ܐܠܗܐ ܟܡܐ ܟܒܥܝܬ ܠܝ، ܡܫܝܬܐ ܡܫܝܬܐ، ܨܦܝܝ ܩܡ ܚܡܬ ܠܝ، ܒܟܘܡܐ ܘܒܚܘܪܐ، ܪܢܓܐ ܦܪܝܫܐ ܙܐ ܚܙܐ ܠܝ، ܡܚܝܐ ܥܠ ܛܘܪܘܟ، ܐܢܐ ܗܪ ܟܠܐ ܠܝ، ܬܡܐ ܕܐܝܕܘܟ ܓܘ ܐܝܕܝ، ܗܘܚ ܨܒܝܢܐ، ܩܐ ܟܦܝܢܐ ܘܒܨܝܪܐ، ܓܘ ܐܬܪܐ ܚܝܢܐ، ܩܐ ܕܡܝܪܐ ܓܘ ܚܫܐ، ܗܘܚ ܣܢܕܢܐ، ܓܘ ܫܠܡܐ ܒܬ ܨܠܐ، ܡܚܕܪܬܐ ܫܡܝܢܐ. ܫܠܡܐ، ܫܠܡܐ. ܐܢ ܓܫܩܬ ܒܫܡܫܐ، ܠܒܝܫܬܐ ܝܠܗ ܟܘܡܐ، ܡܢ ܬܢܢܐ ܕܦܠܫܐ، ܘܦܠܛܐ ܦܘܪܝܬ ܝܘܡܐ، ܓܘܪܐ ܒܚܠܨܘܪܐ، ܚܝܠܢܐ ܓܠܒܐ ܠܡܣܟܢܐ، ܓܘ ܕܐܗܐ ܕܘܢܝܐ ܢܗܩܘܬܐ ܠܝܬܢ ܦܝܫܐ ܫܠܡܐ. ܓܘ ܕܐܗܐ ܕܘܢܝܐ ܢܗܩܘܬܐ ܠܝܬܢ ܦܝܫܐ ܫܠܡܐ. Look up to the heavens, the Lord's love shines upon us. Through the years, it's been clear, with His protection and guidance, I've seen a rainbow in life. From times of darkness to days so bright, like a rock I stood sincere on His mountain without fear. So place your hand in mine, brother. We've got to help one another. Pray for peace among the suffering, the hungry and وعلى النساء. Okay, fine. Take two, stand by. Quiet on the set, five. Quiet on the set in five, four, three, two, one. Action. One. ܚܡܫܐ، ܐܪܒܥܐ، ܬܠܬܐ، ܘܚܡܫܐ. Okay, take five. Quiet on the set in five, four, three, two, one, action. ܐܢܐ ܚܠܛܢܐ ܚܒܪ̈ܢܐ ܚܕܟܐ ܪܒܐ ܐܝܐ ܙܥܘܪܐ. ܫܐ. ܗܐ، ܓܪܓ ܡܝ. ܫܠܡܐ ܥܠܘܟ ܕܡܘ. ܐܠܗܐ ܒܫܝܢܐ ܝܠܗ، ܕܐܟܝ ܝܘܬ؟ ܨܦܝܝ. That's good. Okay، ܕܝ business ܦܪܩ ܠܗ ܡܢܘܟ، ܡܝܩܪܐ ܓܝܡܣ ܡܢ Brothers Band، ܦܪܩ. ܕܐܟܝ ܝܬܘܢ؟ ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ؟ ܪܒܐ ܒܫܝܢܐ ܝܬܘܢ. ܒܣܝܡܐ ܐܚܬܘܢ، ܐܘܦ ܐܚܢܢ ܗܕܟ. ܐܝܟ ܒܚܙܝܐ ܝܬܘܢ ܠܐܟܐ ܦܘܠܚܢܐ ܝܘܚ ܠܬܝܦܐ ܕܚܘܬ ܝܘܠܦܢܐ ܕܡܠܐܟܐ. ܘ ܐܢܐ ܬܘܢ ܬܝܠܝ ܠܝܢܕܐ ܚܕ دقيقة. ܐܝܬ ܠܟܝ ܚܕ ܡܢܕܝ ܬܢܘܝܐ؟ Come on. Okay، يلا، ܗܕܟ. ܠܐܟܐ ܝܘܚ ܓܘ Blue Hearts Recording. ܬܚܘܬ ܡܕܒܪܢܘܬܐ ܕܡܝܩܪܐ musician ܓܢܒܪܐ ܠܐܟܐ ܝܠܗ Joe Ivanoff. ܐܘܢ ܕܝܠܗ ܒܚܫܒܢ grand grandchild ܝܠܗ. Studio ܕܝܗ ܒܐܬܝܬܐ ܝܠܗ ܒܚܫܒܢ ܡܢ studio ܕܣܪܓܘܢ ܝܘܢܢ، ܐܘܢ ܝܗܘܐ ܩܕܡܝܐ ܠܐܟܐ ܓܘ ܫܝܟܓܘ، ܐܝܟ ܕܝܕܥܝܬܘܢ ܝܠܗ Hollywood ܕܐܬܘܪ̈ܝܐ، ܙܡܪ̈ܐ ܐܬܘܪ̈ܝܐ، ܫܝܟܓܘ، ܗܠܒܬ ܟܠܘܟܘܢ ܒܝܕܥܝܐ ܝܬܘܢ. ܓܪܘܒܐ ܝܘܚ ܦܠܛܚ ܚܕ ܬܝܦ ܪܒܐ ܣܘܕܢܐ، ܙܡܪܬܐ ܕܐܟܪܐ ܦܠܝܚܐ ܝܠܗ ܥܠܘܗ، ܐܝܟ ܒܚܫܒܢ ܡܬܚ ܠܗ ܓܘ video ܚܕ ܕܫܢܐ ܩܐ ܕܝܘܟܘܢ ܥܒܕܚ ܠܗ. ܘܝܪܚܐ ܕ10 ܩܐ Halloween ܒܚܝܠܐ ܕܐܠܗܐ ܒܨܠܐ ܓܘ market. ܘܚܕ ܙܡܪܬܐ ܐܚܪܬܐ ܥܒܝܕܐ ܝܠܗ، ܝܠܗ ܙܡܪܬܐ ܕܒܪܣܝܢ. ܘܗܪ ܗܕܟ ܙܡܪܬܐ ܕremix ܕܟܘܡܐ ܚܘܪܐ ܥܒܝܕܘ ܝܠܗ ܩܐ video special edition ܝܠܗ. ܪܒܐ ܣܘܕܢܬܐ ܝܠܗ، ܪܒܐ ܣܘܕܢܬܐ ܝܠܗ. ܠܐ ܕܐܟܝ ܡܢ ܐܬ ܠܐ ܗܡܙܘܡܐ، ܡܫܝ ܠܟ ܩܠܐ. ܐܚܪܢܐ ܕܝ ܒܠܓ ܠܝ، ܩܡ ܒܠܓ ܠܝ ܗܘܪܡܙ. Okay، ܫܪܝܚܢ. ܐܝܬ ܠܘܟ ܚܕ ܡܢܕܝ ܬܢܘܝܐ؟ It's been fun working with Linda. It's been fun working with Linda. We're happy that we're with her, singing on stage with her for convention, and we love her. I love you too. ܐܢܐ ܦܘܪܝܬܝܢ، ܐܢܐ ܟܠܗ ܕܝ ܦܘܪܝܬܝܢ. ܓܝܡܣ ܡܚܠܝܬܐ ܦܪܓܐ. ܐܝܐ ܝܠܗ ܣܘܡܪ ܘܐܝܐ ܝܠܗ ܫܡܝܪܐ، background ܙܡܪܐ. ܬܐ ܐܝܬ ܠܘܟ ܚܕ ܡܢܕܝ ܒܣ ܩܐ ܬܢܘܝܐ. She's a great singer, that's all. There's nothing to it. She's the best in the West. She's the best. She's our idol, in other words. Thank you, thank you. Thank you all, thank you all. When are you gonna pay me? I'll pay you double this time. Here's your business phone, man. Thank you, thank you. And you tell this guy not to make the letters small again. I know. Yeah, especially this part right here. See, that's that. They didn't put the ܛܦܐ on the ܒܚܙܝܐ ܝܘܢ، I know. On the واو or whatever that letter. ܘܐܕܢ ܝܢܐ facts ܪܒܐ ܙܥܘܪ̈ܐ ܝܢܐ. ܐܒܪܗܡ ܠܙܪ ܝܠܗ. ܘܗܠܒܬ ܐܝܬܠܢ ܬܪܝ ܐܢܫ̈ܐ ܐܚܪ̈ܢܐ ܕܝܢܐ ܦܠܚܐ ܥܠ tape، ܐܢܝ ܕܝܢܐ Three Brothers Band، ܓܘܢܝ، ܓܝܡܣ ܘܪܘܒܝ، ܥܠ ܬܪܝ ܙܡܪ̈ܝܬܐ. ܘܗܪ ܗܕܟ ܡܚܪܬܐ ܐܚܘܢܝ ܡܘܢܫܝ ܠܗ ܗܘܪܡܙ. ܥܠ tape ܐܡܪܢ. No, but no, no, it's okay. ܘܚܪܬܐ ܐܝܬܠܢ ܡܓܪܫ ܐܬܘܪܝ ܡܢ ܟܠܝܦܘܪܢܝܐ ܦܠܚܐ ܝܠܗ ܗܘ ܥܠ ܕܐܢܝ ܙܡܪ̈ܝܬܐ ܐܚܪ̈ܢܐ، ܚܡܫܐ ܙܡܪ̈ܝܬܐ، ܘܝܠܣܘܢ ܠܝܠܘ، ܗܘ ܕܝܠܗ ܟܬܒܐ ܐܢܐ ܫܢ̈ܐ ܐܚܪ̈ܝܐ ܦܠܚܐ ܡܢܝ، ܥܡ ܓܘܢܝ، ܗܘ ܕܝܠܗ ܡܚܝܢܐ flamenco guitar ܦܠܚܐ ܝܠܗ ܠܚܕܐ ܙܡܪܬܐ. ܒܚܫܒܢ ܡܚܒܝܬܘܢ ܠܗ. ܡܘܕܝ ܒܚܫܒܐ ܓܘ ܡܚܒܝ ܠܗ؟ Oh yeah, ܒܚܫܒܢ ܪܒܐ ܡܚܒܝ ܠܗ. This is one of the best tapes ever. Thank you, thank you. ܚܝܐ ܓܢܘܟ ܗܘܪܡܙ. ܐܚܪܢܐ ܠܝܢܕܐ, she's one of my favorite singers. ܣܒܒ ܗܡܫܐ ܡܝܬܝܐ ܠܢ ܡܬܢ ܘܩܐ. Oh yeah, every day. ܗܡܫܐ ܡܪܝܬܐ ܝܠܗ، ܗܡܫܐ the best ܝܠܗ. Dunkin' Donuts. Dunkin' Donuts, low fat muffin. ܐܡܝܪܐ ܠܗ ܗܢܕܘܝܐ. ܠܝܢܕܐ ܠܐ ܦܪܩ ܡܢ ܛܛܠܝ. Peace. ܣܒܒ ܝܠܗ ܚܕ ܡܢ ܕܐܢܝ ܙܡܪ̈ܐ ܒܘܫ versatile ܓܘ ܐܬܘܪ̈ܝܐ. ܝܠܗ ܚܕ very talented ܙܡܪܬܐ. ܟܡܐ ܕܙܡܪܬܐ ܐܢ ܗܘܝܐ ܗܣܢܝܐ ܝܢ ܗܘܐ ܙܡܪܬܐ ܙܡܪܬܐ، ܐܢ ܗܘܐ classical ܝܢ ܗܘܐ ܕܚܩܐ، ܙܡܪܐ ܠܗ ܕܠܐ، ܒܠܐ problems. ܕܐܟܝ ܕܐܡܪܝ، take one, take two، ܙܡܪܐ ܠܗ ܙܡܪܬܐ with no problems. So ܐܝܬ ܠܝ ܪܒܐ ܐܝܩܪܐ ܘܪܒܐ ܘܚܕܝܐ ܕܝܢܐ ܦܠܚܐ ܡܢ ܗܕܟܐ ܙܡܪܬܐ ܓܢܒܪܬܐ.